ܐܬܐ ܒܚܪܘܝܐ ܕܟܘܬܠܢ ܡܝܒܘܥ̈ܐ ܡܫܚܠܦ̈ܐ ܓܘ ܡܘܕܥܝ. ܕܘܡܢܝܘܢܘ ܕܣܘܗܕ̈ܐ ܕܢܦܝܠܝ ܡܘ ܝܘܡܐ ܕܥܒܘܪܐ ܕܕܥܫ ܠܩܪܝܘܬܐ ܕܬܝܡܢ ܕܘ ܢܗܪܐ ܕܚܒܘܪ، ܗܠ ܥܕܘ ܗܢܐ ܐܫܬܘ ܣܘܗܕ̈ܐ: ܡܝܠܕ ܣܡܝ ܡܬܠ ܒܙ، ܫܡܥܘܢ ܨܘܡܘ ܡܬܠ ܗܪܡܙ، ܐܒܪܗܝܡ ܩܛܝܢܐ ܡܬܠ ܗܪܡܙ، ܓܘܠܝܢ ܐܘܣܐ ܡܚܣܟܐ، ܓܘܙܝܦ ܥܦܐ ܡܚܣܟܐ، ܘܡܪܝܘܣ ܗܪܡܙ ܡܚܣܟܐ. ܘܟܐ ܛܝܒܐ ܕܓܘ ܕܡܘܕܥܝ ܕܚܕ ܘܥܣܪܝ ܦܪ̈ܨܘܦܐ ܡܩܪܝܬܘ ܬܠܓܘܪ̈ܢ ܕܟܬܒܢ ܐܣܝܪ̈ܐ ܘܡܣܝܟ̈ܐ ܡܕܥܫ ܡܬܪܦܢ ܘܗܢܐ ܒܐܘܪܚܐ ܠܡܕܝܢܬܐ ܕܚܣܟܐ. ܘܠܡܝܕܢܘ ܡܫܓܠܢ ܥܡ ܐܕܡܘܢ ܓܒܪܝܠ ܕܟܬܝܘ ܒܘ ܚܣܟܐ ܕܡܘܕܥ ܠܢ ܒܛܝܒܐ ܒܚܪܘܝܐ ܕܟܐ ܓܒܐ ܘܕܐܡܪ ܠܗ: السلام عليكم. أنا إدمون جبريل، مدينة حسكة، أزولي. ܐܝܟܢܝܘܬܐ ܕܐܢܫ̈ܐ ܕܝܢ ܠܐܟܐ ܗܘܢ ܫܪܒܐ ܣܪܝܬܐ ܝܠܗ، ܟܠ ܡܬܘ̈ܬܐ ܕܝܢ ܬܦܩ ܠܗܘܢ، ܐܝܬ ܠܗܘܢ ܦܝܫܐ ܓܘ ܡܬܘ̈ܬܐ ܐܘܦ ܚܕ، ܐܝܬ ܚܕ ܩܘܪܒܐ ܕ100 ܒܬ̈ܐ ܓܘ 300، ܐܢܝ ܦܝܫܐ ܝܢܐ. ܘܐܝܬ ܠܗܘܢ ܝܚܣܝܪ̈ܐ ܦܝܫܐ ܕܒܝܩܐ ܡܢ ܡܬܐ ܕܬܠ ܫܡܝܪܡ، ܘܡܢ ܡܬܐ ܕܬܠ ܓܙܝܪܐ، ܘܡܬܐ ܕܬܠ ܓܘܪܢ، ܘܚܕܟܡܐ ܡܢ ܬܠ ܗܪܡܙ. ܡܢ ܬܠ ܫܡܝܪܡ ܐܝܬ ܠܢ 54 ܒܬ̈ܐ، 54 ܒܬ̈ܐ ܡܢ ܬܠ ܫܡܝܪܡ، ܐܝܬ ܠܢ 34 ܡܢ ܬܠ ܓܙܝܪܐ، ܘܐܝܬ ܠܢ 21 ܡܢ ܬܠ ܓܘܪܢ، 21 ܦܪܨܘܦܐ، ܘܐܝܬ ܗܘܐ ܠܢ ܚܕ 14 ܡܢ ܬܠ ܗܪܡܙ. ܗܕܝܐ ܫܡܥ ܠܢ إنه ܬܠ ܓܘܪܢ ܗܘܠܗ ܫܒܝܩܝ، ܐܢ ܐܝ ܣܗܡܐ ܙܘܕܐ ܡܢܝܗܝ ܐܢܫ̈ܐ ܓܘܪ̈ܐ ܝܢܐ ܘܒܟܬܬ̈ܐ ܘܝܠ̈ܐ ܙܥܘܪ̈ܐ، ܐܡܝܪܗ ܗܘܢܐ ܪܦܝܗܝ، ܒܣ ܗܠ ܗܕܝܐ ܠܐ ܝܘܚ ܚܙܝܐ ܐܘܦ ܚܕ ܡܢܝܗܝ، ܘܠܐ ܡܛܝܐ ܐܚܢܢ ܗܘܚ ܓܘ ܥܘܡܪܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܓܘ ܚܣܟܐ، ܘܗܠ ܗܕܝܐ ܠܐ ܝܠܗ ܡܛܝܐ ܐܘܦ ܚܕ. ܐܕܝܘܡ ܡܛܝ ܗܘܐ ܠܗ ܬܠ ܣܟܪܐ ܘܬܠ ܛܠ ܟܠܝܢܝ. ܐܢܝ ܐܢܫ̈ܐ ܐܚܪ̈ܝܐ ܕܝܗܘܐ ܦܝܫܐ، ܬܡܐ ܠܐܘܪܚܐ ܕܒܝܩܬܐ ܝܗܘܐ، ܠܐ ܡܨܝ ܠܗܘܢ ܡܛܝ ܠܗܘܢ. ܦܝܫ ܦܠܫܐ ܗܘܠܗ ܠܓܒܐ ܕܐܓܝܒܫ ܘܬܠ ܫܡܝܪܡ بالوحدات الحماية الكردية وحرس الخابور وسوتورو. ܐܝܬ ܠܢ ܗܕܝܐ، ܐܝܬ ܠܢ ܚܕ ܣܗܕܐ ܡܝܠܕ ܣܡܝ ܒܙ، ܫܠܝܚ ܠܗ ܓܘ ܡܕܝܢܬܐ، ܓܘ ܡܬܐ ܕܬܠ ܒܙ. ܗܘܠܗ ܐܕܝܐ ܩܡ ܛܡܪܚ ܠܗ ܘܐܬܐ ܠܢ، ܘܫܡܥ ܠܢ ܐܝܬ ܠܢ ܬܠܬܐ ܣܗܕ̈ܐ ܐܚܪ̈ܢܐ ܡܢ ܣܘܬܘܪܘ، ܐܘܦ ܐܢܝ ܣܗܕ ܠܗ ܓܘ 300. ܘܗܘ ܕܝܢ ܐܝܐ ܐܚܪܝܬܐ ܗܕܟܐ ܝܠܗ. ܐܕܡܘܢ، ܐܕܝܐ ܦܠܫܐ ܕܐܟܝ ܕܝܘܢ ܫܡܝܥܐ ܗܘܠܗ ܟܠܝܐ، ܒܣ ܓܘ 300 ܘܡܚܡܪܘܟ ܘܬܠ ܗܪܡܙ. ܐܢ ܕܘܟܢ̈ܐ ܐܚܪ̈ܢܐ ܠܝܬ ܫܘ ܦܠܫܐ، ܝܥܢܝ ܚܝܠܘ̈ܬܐ ܕܩܘܪܕܝܐ، ܫܘܠܛܢܘܬܐ، ܕܚܘܟܡܐ، ܠܐ ܝܢܐ ܡܩܪܒܘܢܐ، ܠܐ ܝܢܐ ܥܒܕܐ ܫܘ ܡܢܕܝ، ܠܐ؟ والله ܐܕܝܐ ܕܘܟܢ̈ܐ ܐܚܪ̈ܢܐ ܠܝܬ ܠܗ. ܒܣ ܗܘ ܒܫܡܥܐ ܐܕܝܐ ܐܝܬ ܚܕ طيارة ܒܫܡܝܐ، ܗܘܠܗ ܒܫܡܥܐ ܚܕ طيران. ܐܝܢܐ ܡܘܕܝ ܝܠܗ ܒܪܝܐ، ܡܢ ܡܪܢ ܓܘ ܚܣܟܐ ܝܢܐ، ܡܘܕܝ ܝܠܗ ܒܪܝܐ ܒܐܝܐ ܥܕܢܐ ܠܐ ܝܕܥܢ ܝܥܢܝ. ܒܣ ܡܢܝܢܐ ܕܩܛܝܠ̈ܐ، ܐܢܐ ܐܝܬ ܠܝ ܡܢܝܢܐ ܒܘܫ ܙܘܕܐ، ܐܝܬ ܐܢܫ̈ܐ ܐܚܪ̈ܢܐ ܩܛܝܠ̈ܐ ܫܡܝܥܐ ܝܘܚ، ܝܥܢܝ ܡܛܝܐ ܝܠܗ ܡܢܝܢܐ ܕܝܢܐ ܩܛܝܠ̈ܐ مؤكدين ܚܕ ܐܫܬܐ ܒܫܡܢ̈ܐ. ܐܚܢܢ ܒܫܡܥܐ ܝܘܚ ܐܝܬ ܐܢܫ̈ܐ ܩܛܝܠ̈ܐ، ܒܣ ܗܠ ܐܕܝܐ ܚܕ ܡܢܕܝ رسمي ܐܡܐ ܓܘ ܐܡܐ ܠܐ ܝܕܥܚ. ܐܢܝ ܕܝܢܐ ܒܟܬܒܐ ܓܘ Facebook، ܚܙܝܢܐ ܚܕܟܡܐ ܫܟܠ̈ܐ ܕܐܢܝ ܩܛܝܠ̈ܐ. ܐܝܬ ܗܘܐ ܡܢܝܗܝ ܬܪܝ ܓܘܢܩ̈ܐ ܡܢ ܕܡ ܬܠ ܗܪܡܙ ܐܡܝܪܗ ܐܢܝ ܝܘܚ ܒܝܕܥܝܐ. ܗܝܓܗ ܠܐ ܝܕܥܚ ܐܢܝ ܠܝܬ ܠܢ ܦܓܪܐ ܕܝܗ ܠܐ ܝܘܚ ܫܩܝܠܐ. ܘܠܐ ܝܠܗ ܡܛܝܐ ܐܠܢ ܚܕ ܡܢܕܝ رسمي ܒܕ ܕܐܘܐ ܡܢܕܝ. ܐܕܝܐ ܐܝܬ ܫܩܠܐ ܘܝܗܒܐ، ܐܝܬ ܓܘ 300 ܟܐ ܙܒܢܝ ܕحرس الخابور. ܐܝܬ ܙܘܕܐ ܡܢ 25 ܩܛܝܠ̈ܐ ܕܕܥܫ ܬܡܢ. ܝܢܐ ܓܪܝܫܝ ܘܡܬܝ ܟܣܠܝܗܝ. ܩܘܡܐ ܐܝܬ ܫܩܠܬܐ ܘܝܗܒܬܐ، ܩܘܡܐ إنه ܩܕ ܝܗܒܝ ܠܗ ܬܘܕܝ تبادل، ܝܥܢܝ ܝܗܒܝ ܠܗ جثث ܕܕܥܫ ܘܚܙܚ ܐܢ ܐܝܬ ܐܢܫ̈ܐ ܩܛܝܠ̈ܐ، ܐܝܬ ܐܢܫ̈ܐ ܕܝܢ، ܝܗܒܝ ܠܗ جثث ܕܝܗ. ܐܚܢܢ ܗܠ ܐܕܝܐ ܠܐ ܝܘܚ ܥܒܕܐ إعلان ܫܘ ܡܢܕܝ، ܐܘ ܠܐ ܝܘܚ ܒܫܡܥܐ ܐܘܦ ܚܕ ܠܐ ܝܠܗ ܥܒܕܐ إعلان إنه ܡܢܝ ܟܡܐ ܝܢܐ ܩܛܝܠ̈ܐ بالضبط. ܐܝܐ ܟܠܗ ܗܡܙܡܬܐ ܝܠܗ. ܗܘ ܚܕ ܐܡܪܐ ܐܢܝ ܟܠܗ ܚܫܒܢ ܝܢܐ ܐܕܝܐ مفقودين، ܗܠ ܕܗܘܐ ܚܕ ܡܢܕܝ مثبت. ܩܕ ܠܐ ܗܘܐ ܫܩܠܬܐ ܘܝܗܒܬܐ، ܪܒܐ ܐܢܫ̈ܐ ܚܕܟܡܐ ܒܟܬܒܐ ܝܢܐ ܠFacebook، ܡܫܟܠ ܡܢ ܐܘܠ. ܒܣ ܐܚܢܢ ܝܕܥܚ ܠܐ ܗܘܐ ܚܕ ܡܢܕܝ ܫܪܝܪܐ، ܠܐ ܝܘܚ ܒܐܡܪܐ ܗܝܟ ܡܢܕܝ. ܣܢܝܩܘܝܬ̈ܐ ܕܝܘܟܘܢ ܐܕܝܐ ܕܐܟܝ ܝܬܘܢ ܡܓܘܓܐ ܐܢ ܐܗܘܠܬ̈ܐ ܕܐܢ ܓܠܘܝ̈ܐ ܕܝܢܐ ܟܣܠܘܟܘܢ؟ والله ܐܕܝܐ بالنسبة ܐܢܝ ܓܠܘܝ̈ܐ، ܐܢܝ نازحين، ܐܘܚܐ ܓܘ ܥܕܬܐ ܘܗܘܢ ܒܐܬܝܐ ܗܝܪܬܐ ܡܢ ܪܒܐ ܡܢ ܕܐܢܝ منظمات إنسانية، UN، ܐܢܝ الأمم المتحدة، مفوضية اللاجئين، ܡܢ منظمات إنسانية ܕܝܢܐ ܠܐܟܐ ܟܠܗ ܗܘܢ، ܗܝ ܒܣܝܡܐ ܪܒܐ ܗܘܢ ܡܫܕܘܪܐ ܗܝܪ̈ܝܬܐ ܡܚܨܝܢܐ ܡܨܝܐ ܩܐ ܕܐܢܝ ܐܢܫ̈ܐ ܕܝܢ. ܘܐܘܚܐ ܡܦܠܘܝܐ ܐܝܬ ܠܒܬ̈ܐ، ܪܒܐ ܒܬ̈ܐ، ܐܢܫ̈ܐ ܟܠܗ ܡܬܝܚܐ ܓܘ ܒܬ̈ܐ، ܐܝܬ ܗܘܐ ܠܢ ܒܬ̈ܐ ܣܦܝܩܐ، ܘܐܢܫ̈ܐ ܕܡܕܝܢܬܐ ܡܢ ܟܠܗ ܛܝܦܐ ܐܬܝܐ ܝܢܐ ܠܐܟܐ، ܟܠܗ ܡܩܪܘܒܐ ܝܢܐ ܚܠܡܬ ܕܝܗܝ، ܐܡܪܐ ܝܢܐ ܡܘܕܝ ܒܥܝܬܘܢ، ܡܘܕܝ ܠܐ ܒܥܝܬܘܢ، ܐܚܢܢ ܟܠܢ ܚܐܨܪ ܝܘܚ. ܒܬ̈ܐ ܦܬܝܚܐ ܝܢܐ ܩܐܠܘܟܘܢ، ܡܫܕܘܪܐ ܝܢܐ ܡܐܟܘܠܬܐ، ܡܫܕܘܪܐ ܝܢܐ ܗܝܪܬܐ ܡܢ ܟܠܗ ܓܒܢ̈ܐ، ܝܥܢܝ ܡܢ ܡܫܝܚܝ̈ܐ ܘܡܢ ܥܪܒܝ̈ܐ ܘܡܢ ܩܘܪ̈ܕܝܐ، ܟܠܗ ܒܐܬܝܐ ܝܢܐ، ܝܘܡܐܝܬ ܒܐܬܝܐ ܝܢܐ ܐܢܫ̈ܐ، ܐܡܪܐ ܐܝܬܠܢ ܒܝܬܐ، ܐܘ ܒܥܝܐ ܐܝܬܠܘܟܘܢ ܐܢܫ̈ܐ، ܡܨܝܬܘܢ ܓܘ ܕܐܘܐ ܒܝܬܐ. ܘܫܟܝܪܐ ܐܠܗܐ ܕܝܢ ܐܢܫ̈ܐ ܕܝܢ، ܣܗܡܐ ܙܘܕܐ ܟܠܗ ܓܘ ܒܬ̈ܐ ܝܢܐ، ܠܝܬܠܢ ܐܘܦ ܚܕ ܦܝܫܐ ܠܐ ܓܘ ܥܘܡܪܐ ܘܠܐ ܕܘܟܢ̈ܐ ܐܚܪ̈ܢܐ. ܟܡܐ ܡܢܝܢܐ ܕܐܢ ܓܠܘܝ̈ܐ ܕܝܢܐ ܡܛܝܐ ܠܟܣܠܘܟܘܢ؟ ܒܠܐ، ܝܥܢܝ، ܬܡܐ ܐܕܝܐ ܐܕܝܘܡ ܐܬܐ ܠܗ ܡܢ ܬܠ ܣܟܪܐ ܘܬܠ ܛܠ، ܡܐܟ ܕܐܡܪܝ ܐܢܝ، ܬܡܐ ܐܘܪܚܐ ܕܒܩܬܐ ܝܗܘܐ. ܝܥܢܝ ܬܡܐ ܡܛܝܐ ܝܠܗ ܗܠ 700 ܟܠܦܬܐ. ܐܢܝ ܠܣܟܐ ܒܣ. 700 ܟܠܦܬܐ. ܐܝܬ ܚܕܟܡܐ، ܐܢܝ ܕܝܢܐ، ܗܐ، ܐܝܬ ܡܢܝܗܝ ܙܝܠܐ ܚܕܟܡܐ ܠܩܡܫܠܝ، ܝܕܥܚ ܗܘܐ ܬܡܐ ܐܝܬ ܗܘܐ ܚܕ 150 ܟܠܦܬܐ. ܐܕܝܘܡ ܡܢܕܪܫ ܙܝܠܐ ܝܢܐ ܚܕܟܡܐ، ܘܬܡܐ ܒܐܙܠܐ ܗܘܐ ܠܐ ܝܕܥܚ نهائي، عدد نهائي ܟܡܐ ܝܠܗ ܡܢܝܢܐ ܐܚܪܝܐ ܓܘ ܩܡܫܠܝ. ܘܐܟܐ، ܝܥܢܝ، ܐܦ ܐܟܐ ܐܕܝܘܡ ܐܬܐ ܠܗ، ܠܐ ܝܕܥܚ ܟܡܐ ܐܕܝܘܡ ܐܬܐ ܠܗ. ܗܘܠܗ ܡܢܝܢܐ ܗܫ ܗܘܠܗ ܒܙܝܕܐ. ܐܡܝܪܗ، ܘܡܢܝܢܐ ܕܐܡ ܓܠܘܝ̈ܐ ܡܛܝ ܒܡܕܝܢܬܐ ܕܚܣܟܐ ܗܘܠ 700 ܐܝܩܪܝܘܬܐ، ܘܒܡܕܝܢܬܐ ܕܩܡܫܠܘ 150. ܟܠܗ ܦܠܝܓܐ ܥܠ ܒܘܬܐ ܘܠܐ ܦܐܫ ܢܘܫܗ ܒܥܝܬܗ. ܘܥܠ ܢܘܫܐ ܕܡܬܪܦܢ ܡܬܠ ܓܘܪܢ، ܐܡܝܪܗ ܕܗܢ ܣܬܢܐ ܫܡܝܥܝ، ܒܣ ܗܫ ܠܐ ܡܛܝ ܢܘܫܗ ܡܢܝܗܝ ܠܡܕܝܢܬܐ ܕܚܣܟܐ. ܘܐܡܝܪܗ ܣܬܢܐ ܕܡܢܝܢܐ ܕܐܝܩܪܘܬܗ ܕܟܬܒܢ ܒܬܠ ܫܡܝܪܡ، ܡܩܕܡ ܕܥܒܪܗ ܕܥܫ ܟܬܒܐ ܩܪܝܒܗ ܠ54 ܐܝܩܪܘܬܗ، ܘܬܠ ܓܙܝܪܐ 43. ܗܢܝ ܕܟܬܢܐ ܐܣܝܪ̈ܐ ܓܒ ܕܥܫ، ܘܠܐ ܦܐܫ ܐܣܘܪܐ ܥܡܝܗܝ. ܗܢܝ 620 ܢܦܫܘܬܐ ܕܬܠ ܓܘܪܢ ܕܐܡܝܪܠܢ ܥܠܝܗܝ، ܘܟܝܬܘ ܣܬܢܐ 12 ܢܦܫܘܬܗ ܕܬܠ ܗܘܪܡܙ ܠܝܬ ܐܣܘܪܐ ܥܡܝܗܝ ܒܚܕܘܢܩܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܒܕܪܝܐ ܝܘܚ ܫܠܡܐ ܚܫܢܐ ܡܢ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ، ܕܒܐܬܝܐ ܩܬܘܟܘܢ ܡܢ ܣܢ ܗܘܙܐ ܒܚܘܪܙܐ ܗܫܝܐ ܝܢ live. ܕܒܝܕܥܝܐ ܝܬܘܢ ܡܬܚܐ ܕܐܢܝ ܬܠܬܐ ܝܘܡܢ̈ܐ ܕܥܒܪ، ܐܗܘܠܬܐ ܘܐܝܟܢܝܘܬܐ ܕܒܢܝ̈ ܐܘܡܬܢ ܓܘ ܐܬܪܐ ܕܚܒܘܪ. ܕܒܝܕܥܝܐ ܝܘܚ ܘܟܠܘܟܘܢ ܒܫܡܥܐ ܝܬܘܢ ܒܚܙܝܐ ܝܬܘܢ ܡܢ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ ܕܠܐ ܟܠܝܬܐ، ܘܗܪ ܗܕܟ ܙܐ ܒܝܘܣܘܪܐ ܡܢ ܐܣܝܪܝܐ TV ܡܢ ܣܘܝܕܢ، ܡܩܪܘܒܐ ܝܢܐ ܩܐ ܕܝܢ ܘܩܐ ܕܝܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ ܛܒ̈ܐ ܐܚܪ̈ܝܐ ܕܒܐܬܝܐ ܝܢܐ ܡܢ ܐܬܪܐ ܕܚܒܘܪ. ܚܙܪܢ ܥܡܢ ܝܠܗ ܪܒܝ ܕܝܘܝܕ ܡܢܢ ܝܠܗ، ܘܗܪ ܗܕܟ ܙܐ ܪܒܝ ܫܡܥܘܢ ܡܢ ܐܣܝܪܝܐ TV ܡܢ ܣܘܝܕܢ، ܒܬ ܝܗܒܠ ܠܢ ܚܕ ܐܡܦܘܪܐ ܝܢ ܒܬ ܕܪܫܚ ܥܡ ܐܘܕܠܐ ܒܐܝܟܢܝܘܬܐ ܘܐܗܘܠ ܒܢܝ̈ ܐܘܡܬܢ ܓܘ ܐܬܪܐ ܕܚܒܘܪ. ܪܒܝ ܫܡܥܘܢ، ܫܠܡܐ ܠܘܟ. ܪܡܫܘܟ ܛܒܐ. ܒܫܝܢܐ ܛܒܐ. ܒܫܝܢܐ، ܒܫܝܢܐ، ܒܣܝܡܐ ܪܒܐ. ܕܝܘܝܕ ܒܥܝ ܕܪܫ ܫܠܡܐ. ܒܢܝ̈ ܐܘܡܬܝ ܡܘܚܒ̈ܐ، ܫܠܡܐ ܠܘܟܘܢ. ܡܝܩܪܐ ܫܡܥܘܢ، ܫܠܡܐ ܠܘܟ ܘܗܘܝܬ ܒܣܝܡܐ. ܒܝܕܥܝܐ ܝܘܢ ܟܣܠܘܟܘܢ ܚܕܟܡܐ ܥܕܢܐ ܕܪܢܟ ܝܠܗ، ܐܝܢܐ ܐܝܟ ܕܒܚܙܝܐ ܝܘܬ ܐܗܘܠ ܒܛܠܒܐ ܝܠܗ ܟܠܢ، ܠܐ ܬܚܡܢܚ ܠܝܠܐ ܝܠܗ ܝܘܡܐ ܝܠܗ، ܐܚܟܝ ܬܚܡܢܚ ܒܘܬ ܐܘܡܬܢ. ܫܠܡܐ ܡܢܝ ܩܐܠܘܟ، ܡܝܩܪܐ ܫܡܥܘܢ. ܒܫܝܢܐ، ܒܫܝܢܐ ܛܒܬܐ ܘܡܘܒܬܡܐ ܝܬ ܥܕܢܐ، ܥܕܢܐ ܠܐ ܝܠܗ ܥܕܢܐ ܕܚܕ ܪܓܫ ܒܓܢܗ، ܓܪܓ ܪܓܫܚ ܚܕܟܡܐ ܒܐܘܡܬܢ ܘܒܗܘ ܡܢܕܝ ܕܝܠܗ ܒܪܝܐ ܒܝܗ. ܦܐ ܐܝܐ ܘܠܝܬܢ ܝܠܗ ܡܡܛܚ ܗܘ ܡܢܕܝ ܕܝܡܨܚ ܛܒ̈ܐ ܒܘܬ ܥܡܢ. ܐܡܝܢ. ܒܣܝܡܐ. ܪܒܝ ܫܡܥܘܢ، ܐܚܢܢ ܐܝܟ ܒܝܕܥܝܐ ܝܘܚ ܡܢ ܫܘܪܝܐ ܒܛܥܢܚ ܡܢܬܐ ܡܢ ܐܣܝܪܝܐ TV، ܩܕ ܐܝܬܠܢ ܐܝ ܨܘܪܬ ܕܩܘܪܒܝܘܬܐ ܒܝܠ ܐܘܕܠܐ، ܦܪܝܫܐܝܬ ܓܘ ܕܐܢܝ ܐܝܟܢܝܘܬܐ ܗܕܝܐ، ܩܕ ܐܚܬܘܟܘܢ ܐܡܝܢܐܝܬ ܗܡܫܐ ܟܠ دقيقة ܐܝܬܢ ܐܣܘܪܐ، Assyria TV ܡܢ ܒܢܝ̈ ܐܘܡܬܢ ܓܘ ܣܘܪܝܐ ܟܠܢܐܝܬ ܐܢ ܕܝܠܗ ܓܘ ܚܣܟܐ ܘܩܡܫܠܝ ܦܪܝܫܐܝܬ ܓܘ ܡܬܘܬܐ ܕܚܒܘܪ. ܐܝܟ Assyria TV، ܪܒܝ ܫܡܥܘܢ، ܡܕܥܝܬ ܩܐ ܕܝܢ ܘܩܐ ܓܫܩܢ̈ܐ ܝܢ ܚܙܝܢ̈ܐ ܕܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ ܕAMB Sat، ܐܝܟܢܝܘܬܐ ܕܗܠ ܕܐܗܐ دقيقة ܡܘ ܐܝܬܠܘܟ ܡܕܥܝܬ ܩܐ ܒܢܝ̈ ܐܘܡܬܢ؟ ܐܝܟܢܝܘܬܐ ܐܝ ܫܚܠܘܦܐ ܝܢܐ ܟܠ ܚܕܟܐ، ܘܚܕ ܡܢܕܝ ܡܦܫܡܢܐ إنه ܠܝܬܠܢ ܚܕ ܝܕܥܬܐ 100 ܓܘ 100 ܗܘ ܡܢܕܝ ܕܐܝܬ ܠܐܪܥܐ. ܟܡܐ ܕܝܡܨܚ ܡܛܝܚ ܐܘܦ ܠܡܬܘܬ̈ܐ، ܡܛܝܚ ܠܦܠܫ̈ܐ ܕܝܢܐ ܦܠܫܐ ܬܡܐ، ܢܛܘܪ̈ܐ ܕܝܢ ܬܡܐ، ܓܘ ܬܠ ܬܡܪ ܘܓܘ ܘܠܛܘ، ܬܠ ܢܨܪܝ ܘܐܢ ܕܘܟܢ̈ܐ، ܡܗܘܡܙܡ ܠܢ ܡܢ ܪܒܐ، ܡܗܡܙܘܡܐ ܝܘܚ ܡܢ ܣܟܐ، ܡܗܡܙܘܡܐ ܝܘܚ ܡܢ ܩܡܫܠܝܐ، ܡܗܡܙܘܡܐ ܝܘܚ، ܐܝܬܠܢ ܐܣܪ̈ܐ ܡܢ ܪܒܐ ܕܝ ܐܙܠܝ ܘܕܥܪܝ ܬܡܐ، ܘܒܫܩܠܐ ܝܘܚ ܛܒ̈ܐ ܡܢܝܗܝ. ܒܣ ܗܘ ܡܢܕܝ ܐܚܢܝ ܝܕܥܚ ܠܗ 100 ܓܘ 100، إنه ܠܝܬ ܚܕ ܡܢܕܝ 100 ܓܘ 100. ܐܘܐ ܡܢܕܝ ܕܝܠܗ ܒܪܝܐ، ܪܒܐ ܝܠܗ، ܪܒܐ معلومات ܒܨܘܪܐ ܝܢܐ، information ܪܒܐ ܒܨܘܪܐ ܝܢܐ، ܝܕܥܬܐ ܪܒܐ ܒܨܘܪܬܐ ܝܠܗ. ܒܣ ܗܘ ܡܢܕܝ ܕܝܕܥܚ ܠܗ، ܘܐܚܢܝ ܫܪܝܪܐ ܚܕ ܡܢܗ، ܕܐܡܪܚ ܠܗ ܩܐܠܘܟܘܢ. ܗܘ ܡܢܕܝ ܐܚܪܝܐ ܬܚܫܡܝܐ، إنه، ܘܕܝܠܗ ܡܦܫܡܢܐ ܪܒܐ ܪܒܐ. أكيد ܫܡܝܥܐ ܝܬܘܢ ܐܚܬܘܢ قسم ܡܢܗ. ܒܬܪ ܡܢ ܥܘܡܪܐ ܕܩܒܪ ܫܡܝܐ، ܥܘܡܪܐ ܕܡܪܝ ܫܠܝܛܐ، ܐܝܬܠܢ ܥܘܡܪܐ ܕܪܒܢ ܦܬܝܘܢ ܬܠ ܗܘܪܡܙ، ܐܢܝ ܕܝܢܐ ܡܘܩܕܐ ܘܦܘܩܝܐ. ܐܕܝܐ ܫܡܥ ܠܢ ܐܕܝܘܡ إنه ܡܬܐ ܕܬܠ ܓܙܝܪܐ ܕܝܘܠܢܝܐ، ܟܠܗ ܒܬ̈ܐ ܒܝܗ، ܚܕ 30 ܒܬ̈ܐ، ܟܠܗ ܡܘܩܕܐ ܘܥܘܡܪܐ ܕܡܬܐ ܡܢܕܪܫ ܡܘܩܕܬܐ ܝܠܗ. ܘܐܢܫ̈ܐ ܕܝܗܘܘ ܓܘܗ ܟܠܗ ܡܦܘܠܛܐ ܝܢܐ، ܘܫܩܝܠܐ ܝܢܐ ܒܐܝܕܬ̈ܐ ܕܕܐܥܫ ܠܕܘܟܢ̈ܐ ܐܚܪ̈ܢܐ. ܡܢܝܢܐ ܕܐܢܫ̈ܐ ܕܝܗܘܘ ܓܘ ܡܬܐ ܕܬܠ ܓܙܝܪܐ ܩܘܪܒܐ ܕ60، 62 ܓܢܬ̈ܐ ܐܝܬ ܗܘܐ ܬܡܐ. ܘܕܐܟܝ ܕܝܘܚ ܫܡܝܥܐ إنه ܐܝܬ ܗܘܐ ܚܕ ܕܝܗܘܐ ܬܡܐ، ܚܕ ܡܢ ܒܢܘܢ̈ܐ ܕܡܬܐ، ܠܐ ܩܒܠ ܠܗ ܕܦܠܛ ܡܢ ܒܝܬܐ ܕܝܗ، ܩܡ ܡܩܕܝ ܠܗ ܗܘ ܘܓܘ ܒܝܬܐ ܕܝܗ. ܗܘ ܒܝܬܐ ܕܝܗ ܦܝܫ ܠܗ ܡܘܩܕܐ ܓܘ ܡܬܐ ܕܬܠ ܓܙܝܪܐ. ܓܘ ܡܬܘܬ̈ܐ ܐܚܪ̈ܢܐ ܐܝܬܢ ܬܠ ܫܡܝܪܡ، ܗܘ ܡܢܝܢܐ ܓܘܪܐ ܝܗܘܐ ܓܘ ܬܠ ܫܡܝܪܡ، ܡܒܝܘܢܐ ܗܝ ܡܬܐ ܩܕܡܝܬܐ ܕܥܒܪܗ ܕܐܥܫ ܥܠܘܗ ܝܗܘܐ ܬܠ ܫܡܝܪܡ ܕܡܪܝ ܒܝܫܘ. ܐܝܬ ܗܘܐ ܓܘܗ ܩܕܡ ܥܒܪܐ ܗܘܐ ܕܐܥܫ ܐܝܬ ܗܘܐ ܚܕ 156 ܓܢܬ̈ܐ. ܗܘ ܡܢܕܝ ܕܝܕܥܚ ܠܗ 100 ܓܘ 100 ܐܝܬܢ ܬܠܬܐ ܓܢܬ̈ܐ ܥܪܩ ܠܗܘܢ ܠܗܘ ܓܒܐ ܐܚܪܢܐ ܕܢܗܪܐ ܕܚܒܘܪ. ܘܐܢ ܐܚܪ̈ܢܐ ܦܝܫ ܗܘܐ ܠܗܘܢ ܓܘ ܡܬܐ. ܠܐ ܝܢ ܐܢ ܚܕ ܚܫ ܗܘܐ ܠܗ ܩܕܡ ܥܕܢܐ ܡܢܕܝ، ܒܣ ܐܢܝ ܝܕܥܬܐ ܕܐܝܬܠܢ. ܘܐܢܝ ܟܠܗ ܗܕܝܐ ܬܚܘܬ ܐܝܕܬ̈ܐ ܕܕܐܥܫ. ܐܝܬܠܢ ܡܢܕܪܫ ܓܘ ܬܠ ܗܘܪܡܙ، ܐܝܬ ܗܘܐ ܠܢ ܛܒ̈ܐ إنه ܐܝܬܢ 14 ܓܢܬ̈ܐ ܝܗܘܘ ܓܘ ܡܬܐ، ܡܢܕܪܫ ܠܝܬ ܟܘ ܐܣܪ̈ܐ ܡܢܝܗܝ. ܐܢܝ 14 ܓܢܬ̈ܐ ܬܪܝ ܡܢܝܗܝ ܩܡ ܡܫܟܚܚ ܠܗܘܢ، ܝܥܢܝ ܦܠܝܛܐ ܝܗܘܘ، ܛܫܝܐ ܝܗܘܘ ܓܢܝܗܝ ܒܟܪܡܢ̈ܐ ܕܚܕ ܡܬܐ ܐܚܪܬܐ، ܘܐܕܝܐ ܡܛܝܐ ܝܢܐ ܠܣܟܐ ܘܠܐܢ ܕܘܟܢ̈ܐ، ܦܝܫܐ ܝܠܗ 12، ܬܠܬܐ ܒܟܬܬ̈ܐ ܘܬܫܥܐ ܐܘܪ̈ܙܐ. ܬܠܬܐ ܒܟܬܬ̈ܐ ܘܬܫܥܐ ܐܘܪ̈ܙܐ ܐܢܝ ܓܘ ܡܬܐ ܕܬܠ ܗܘܪܡܙ ܕܬܚܘܡܐ. ܐܝܬܢ ܓܘ ܩܒܪ ܫܡܝܐ ܬܠܬܐ ܓܢܬ̈ܐ ܡܢܕܪܫ ܠܝܬ ܟܘ أخبار ܥܠܝܗܝ، ܟܘ ܐܣܪ̈ܐ ܡܢܝܗܝ. ܓܘ ܬܠ ܓܘܪܢ ܐܝܬܢ ܚܕܪ̈ܘܢܐ ܕܒܝܠ ܕ20 ܘ24، 25 ܓܢܬ̈ܐ ܡܢܕܪܫ ܩܛܝܥܐ ܝܢܐ ܛܒ̈ܐ. ܐܕܝܘܡ ܫܡܥ ܠܢ ܩܕܡܬܐ إنه ܬܠ ܓܘܪܢ 21 ܓܢܬ̈ܐ ܗܘܠܗ ܫܒܝܩܐ ܒܐܘܪܚܐ ܩܐ ܣܟܐ. ܘܐܝܐ ܗܡܙܡܬܐ ܝܗܘܐ ܩܘܕܡܐ ܒܚܕܪ̈ܘܢܐ ܕܣܥܬ 11 ܩܕܡܬܐ، ܒܣ ܗܘ ܡܢܕܝ ܕܝܠܗ ܡܦܫܡܢܐ إنه ܗܠ ܐܕܝܐ ܠܐ ܝܢܐ ܡܛܝܐ ܠܬܡܐ، ܠܣܟܐ. ܘܒܚܫܒܢ ܕܗܘܝ ܗܘܘ ܓܘܝܓܐ ܓܘܓܐ ܒܡܛܝ ܗܘܘ. ܗܘ ܛܒܐ ܕܐܟܝ ܦܝܫ ܠܗ ܘܩܡܘ ܡܘ ܫܘܚܠܦ̈ܐ ܐܝܬܢ، ܕܘܙ ܝܗܘܐ ܠܐ ܝܗܘܐ ܕܘܙ، ܠܐ ܝܘܚ ܕܘܙ. ܘܒܬܪ ܐܣܘܪܬܐ ܫܡܥ ܠܢ إنه ܐܝܬܢ ܚܕ 50 ܓܢܬ̈ܐ ܐܚܪ̈ܢܐ ܗܘܠܗ ܫܒܝܩܐ، ܒܣ ܐܘܦ ܚܕ ܡܢܝܗܝ ܠܐ ܝܠܗ ܡܛܝܐ. ܪܒܝ ܫܡܥܘܢ، ܒܚܠܛܐ ܒܩܛܢ ܗܡܙܡܬܘܟ ܒܬܢܚ ܒܕܘܫܐ. ܐܚܟܝ ܩܐ ܒܢܝ̈ ܐܘܡܬܢ ܒܥܝܢ ܡܕܥܝܢ ܩܕ ܐܝܡܢ ܕܡܕܟܘܪܐ ܫܡܐ ܣܟܐ، ܗܠܒܬ ܚܝܢܐ ܕܣܘܪܝܐ ܩܐ ܚܣܟܐ ܟܐ ܦܝܫܐ ܩܪܝܬܐ ܣܟܐ. ܐܢܝ ܐܢ ܕܝܢܐ ܚܝܢ̈ܐ ܕܣܘܪܝܐ ܒܝܕܥܝܐ ܝܢܐ ܒܣ ܒܘܬ ܡܕܝܢܬܐ ܗܡܙܘܡܐ ܝܠܗ، ܐܝܢܐ ܩܐ ܕܐܢܝ ܕܠܐ ܝܢܐ ܚܝܢ̈ܐ ܕܣܘܪܝܐ ܐܚܟܝ ܒܥܝܢ ܡܕܥܝܢ، ܣܟܐ ܦܝܫܬܐ ܝܠܗ، ܫܡܗ ܝܠܗ ܚܣܟܐ، ܐܝܢܐ ܩܪܝ ܠܗ ܣܟܐ. ܐܚܟܝ ܩܐ correction، ܩܐ ܡܕܥܬܐ، ܪܒܝ، ܦܚܠܬܐ. ܝܡܨܢ ܟܡܠܢ ܚܕܟܡܐ ܐܘ ܚܒܪ̈ܢܐ ܕܝܢܐ ܒܣܝܡ̈ܐ. ܐܝܬܠܢ ܗܠ ܐܕܝܐ ܫܡܢ̈ܐ ܕܝܢܐ ܢܦܝܠܐ ܣܗܕ̈ܐ، ܗܠ ܐܕܝܐ ܐܝܬܠܢ ܐܫܬܐ ܫܡܢ̈ܐ ܐܢܝ ܪܒܐ ܚܕ ܫܪܝܪܐ إنه ܐܢܝ أكيد ܩܛܝܠܐ ܝܢܐ، ܡܝܬܐ ܝܢܐ، ܫܢ̈ܐ ܣܗܕ̈ܐ. ܚܕ ܫܡܗ ܡܝܠܕ ܣܡܝ، ܡܢ ܬܠܒܙ، ܥܘܡܪܗ 19 ܫܢ̈ܐ. ܐܝܬܢ ܫܡܥܘܢ ܨܘܡܘ، 60 ܫܢ̈ܐ ܥܘܡܪܗ، ܡܢ ܬܠ ܗܘܪܡܙ. ܐܝܬܢ ܐܒܪܗܝܡ ܩܛܝܢܐ، 70 ܫܢ̈ܐ، ܡܢ ܬܠ ܗܘܪܡܙ. ܘܐܝܬܢ ܬܠܬܐ ܝܠ̈ܐ ܡܢ ܣܟܐ، ܡܢ ܚܣܟܐ، ܓܘܠܝܢ ܐܘܣܐ ܘܓܘܙܝܦ ܥܦܐ. ܓܘܙܝܦ ܥܦܐ ܝܗܘܐ ܐܪܡܢܝܐ. ܚܕ ܝܠܐ ܐܪܡܢܝܐ ܡܢ ܕܐܢܝ ܦܠܫ̈ܐ ܕمجلس عسكري، ܐܡܪܝ ܠܗ ܣܘܪ̈ܝܢܝܐ ܕܦܠܚܝ ܡܢ ܩܘܪܕܝܐ. ܘܐܝܬܢ ܡܪܝܘܣ ܗܘܪܡܙ ܡܢܕܪܫ ܚܣܟܐ. ܐܝܬܢ ܫܡܢ̈ܐ ܐܚܪ̈ܢܐ، ܒܣ ܐܢܝ ܠܐ ܝܘܚ ܪܒܐ ܫܪܝܪܐ ܡܢܝܗܝ ܐܢ ܩܛܝܠܐ ܝܢܐ. ܗܠ ܐܕܝܐ ܠܐ ܝܘܚ ܫܡܝܥ ܗܘܐ ܠܢ ܚܕ ܡܢܝܗܝ ܒܗܝܓܗ ܝܕܥ ܠܢ إنه ܗܘ ܓܘ ܚܝ̈ܐ ܝܠܗ. ܦܫܡܢ̈ܐ ܐܚܪ̈ܢܐ ܠܐ ܡܨܚ ܕܐܡܪܚ ܠܗ، ܒܠܟܐ ܕܗܘܐ ܚܒܪܢ ܠܐ ܝܠܗ ܕܘܙ ܩܐ ܗܕܟܐ. ܝܐ، ܐܢܝ ܝܢܐ ܛܒ̈ܐ ܐܚܪ̈ܝܐ ܬܡܐ. ܗܘ ܡܢܕܝ ܕܝܠܗ ܡܢܕܪܫ ܡܦܫܡܢܐ، إنه ܒܠܟܐ ܓܗܐ ܩܕܡܝܬܐ ܝܠܗ ܡܘ ܥܕܢܐ ܕܝܠܗ ܨܠܝܐ ܝܢܐ ܥܡܢ ܠܡܬܘ̈ܬܐ ܕܚܒܘܪ ܘܡܘܡܪܢ ܡܬܘ̈ܬܐ ܕܚܒܘܪ، ܒܚܫܒܢ ܐܕܝܐ ܝܡܨܚ ܐܡܪܚ ܡܬܘ̈ܬܐ ܕܚܒܘܪ ܣܦܩ ܠܗܘܢ ܡܢ ܐܬܘܪ̈ܝܐ، ܫܒܘܩ ܡܢ ܚܕܟܡܐ ܦܠܫ̈ܐ ܓܘ ܟܠ ܡܬܐ ܒܦܝܫܐ ܝܢܐ ܐܟܐ ܘܐܟܐ، ܓܘ ܡܬܘ̈ܬܐ خاصة ܕܐܢܝ ܕܓܪܒܝܐ ܕܢܗܪܐ ܕܚܒܘܪ ܘܬܠ ܬܡܪ. ܒܐܢܝ ܕܘܟܢ̈ܐ ܐܚܪ̈ܢܐ ܠܐ ܦܝܫܐ، ܟܠܦܬ̈ܐ ܟܠܗ، ܓܘܪ̈ܐ، ܢܝܫ̈ܐ، ܝܠ̈ܐ، ܙܥܘܪ̈ܐ، ܓܘܪ̈ܐ، ܟܠܗ ܗܘܠܗ ܥܪܝܩܐ ܘܚܝܫܐ ܝܢܐ ܠܚܣܟܐ ܘܠܩܡܫܠܝܐ. ܡܛܝܐ ܝܠܗ ܠܚܣܟܐ ܚܕܪ̈ܘܢܐ، ܝܡܨܚ ܕܐܡܪܬ ܒܝܠ 900 ܗܠ 1000 ܟܠܦܬ̈ܐ، 1000 ܐܝܩܪ̈ܝܬܐ، عائلات. ܘܠܩܡܫܠܝܐ ܒܝܠ 150 ܗܠ 200 عائلات ܡܢܕܪܫ ܡܛܝܐ ܝܢܐ ܠܬܡܐ. ܩܕܡܬܐ ܐܢܝ ܕܝܢܐ ܡܛܝܐ ܟܠܗ ܓܘ ܥܘܡܪܐ ܝܗܘܐ، ܒܣ ܐܢܫ̈ܐ ܦܬܝܚܐ ܝܢܐ ܒܬ̈ܐ، ܐܝܬ ܗܘܐ ܒܬ̈ܐ ܝܕܥܝܬܘܢ ܪܒܐ ܐܢܫ̈ܐ ܗܘܠܗ ܫܒܝܩܐ ܒܬܝܗܝ ܦܠܝܛܐ، ܐܬܝܐ ܝܢܐ ܠܓܠܘܬܐ ܘܒܐܢܝ ܕܘܟܢ̈ܐ ܡܘܝ ܡܬܝ ܠܗ ܫܘܪܝܬܐ ܦܠܫܐ ܓܘ ܣܘܪܝܐ ܫܢܬܐ 2011 ܘܗܠ ܐܕܝܐ. ܦܪܒܐ ܒܬ̈ܐ ܐܝܬܠܢ ܣܦܝܩܐ. ܪܒܐ ܡܢ، ܝܥܢܝ، ܝܡܨܢ ܐܡܪܢ ܐܕܝܐ ܥܘܡܪܐ ܕܣܟܐ ܕܐܬܘܪ̈ܝܐ ܐܝ ܐܕܝܐ ܣܦܩ ܠܗ ܡܢ ܓܠܘܝܐ، ܓܠܘܝܐ ܟܠܗ ܓܘ ܒܬ̈ܐ ܝܢܐ ܐܕܝܐ. ܠܝܬ ܐܘܦ ܚܕ ܡܢܝܗܝ ܓܘ ܥܘܡܪܐ، ܟܠܗ ܡܘܬܒܐ ܓܘ ܒܬ̈ܐ ܝܢܐ. ܣܢܝܩܘܝܬ̈ܐ ܕܝܗܝ، ܒܚܫܒܢ ܟܠܢ ܝܕܥܚ ܡܘܕܝ ܝܠܗ ܣܢܝܩܘܝܬ̈ܐ ܕܝܗܝ ܕܐܢܫ̈ܐ ܓܠܘܝܐ، ܪܒܐ ܡܢܝܗܝ ܐܬܝܐ ܝܢܐ ܓܘ ܥܠܝܗܝ، ܝܥܢܝ ܥܪܝܩܐ ܝܢܐ ܪܒܐ. ܦܐ ܐܝܐ ܝܠܗ ܗܘ ܡܢܕܝ ܕܝܠܗ ܡܦܫܡܢܐ إنه ܚܒܘܪ ܣܦܩ ܠܗ. ܝܠܗ ܡܢܕܝ ܡܦܫܡܢܐ ܕܡܓܕ. ܝܠܗ ܡܢܕܝ ܡܦܫܡܢܐ. ܗܠܒܬ ܒܫܡܚ ܠܕܐܢܝ ܛܒ̈ܐ ܠܐ ܒܣܝܡ̈ܐ. ܐܝܬܠܝ ܚܕ ܒܘܩܪܐ، ܚܣܟܐ ܝܢ ܣܟܐ، ܟܡܐ ܐܡܢ ܝܠܗ ܩܕ ܠܐ ܥܠܘܗ ܥܒܕܝ attack ܘܣܗܡܐ ܙܘܕܐ ܕܐܢܫ̈ܐ ܕܚܒܘܪ ܪܚܝܫܐ ܝܢܐ ܠܚܣܟܐ ܘܩܡܫܠܝܐ؟ ܟܡܐ ܪܚܩܐ ܝܢܐ ܡܢ ܕܐܢܝ ܠܝܛ̈ܐ؟ ܚܣܟܐ ܠܐ ܝܠܗ ܪܚܩܐ ܪܒܐ. ܚܣܟܐ ܪܒܐ ܩܘܪܒܐ ܝܠܗ، ܘܐܝܬܢ ܚܕ، ܕܐܡܪܚ ܚܕ ܓܕܐ ܓܘ ܚܣܟܐ، ܝܡܨܚ ܕܐܡܪܚ ܟܠܗ داعش ܝܢܐ ܓܘܗ. ܝܥܢܝ ܐܢܝ ܚܝܢ̈ܐ ܕܝܗ ܪܒܐ ܡܫܠܡܢ̈ܐ ܩܫܝ̈ܐ ܝܢܐ، ܡܢ ܕܐܢܝ داعش ܝܗܘܐ. ܘܦܠܝܫܐ ܝܢܐ ܬܪܝ ܬܠܬܐ ܓܗ̈ܐ ܡܢ ܗܘ ܡܢܕܝ ܕܝܠܗ ܦܝܫܐ ܡܢ ܫܘܠܛܢܘܬܐ، ܚܝܠܘ̈ܬܐ ܕܫܘܠܛܢܘܬܐ ܬܡܐ، ܘܡܢ ܕܐܡܪܚ ܚܝܠܘ̈ܬܐ ܕܢܛܪܬܐ ܕܥܡܐ، ܐܡܪܝ ܠܗ وحدات حماية الشعب ܕܩܘܪܕܝܐ. ܟܠܗ موجودين، ܗܘܐ ܠܗ ܦܠܫܐ ܩܕܡܬܐ ܓܘ ܚܣܟܐ ܡܢܝܗܝ. ܦܐ ܚܕܟܡܐ ܠܐ ܝܢܐ ܪܚܩܐ، ܒܣ ܗܘ ܡܢܕܝ ܝܕܥܚ ܠܗ ܒܘܫ ܙܘܕܐ إنه ܚܣܟܐ ܚܕܟܡܐ ܡܕܝܢܬܐ ܓܘܪܬܐ ܝܠܗ، ܐܢ ܥܒܕܚ ܗܕܟܐ ܕܘܒܩܐ، مقارنة ܒܝܠ ܡܬܘ̈ܬܐ ܘܕܐܢܝ ܕܘܟܢ̈ܐ، ܫܘܠܛܢܘܬܐ ܬܡܐ ܗܪ ܫܟܝܚܬܐ ܝܠܗ، ܐܝܬܠܢ ܚܕܟܡܐ ܕܚܝܠܐ ܬܡܐ ܫܘܠܛܢܘܬܐ، وحدات حماية ܩܘܪܕܝܐ ܡܢܕܪܫ ܥܠ ܐܪܥܐ موجودين ܝܢܐ، ܘܐܝܬܢ ܡܢܕܪܫ ܥܪ̈ܒܝܐ ܡܢ ܫܘܠܛܢܘܬܐ ܝܢܐ ܬܡܐ ܠܗ ܛܥܝܢܐ ܟܟ̈ܐ وكذا. ܩܕ ܚܡܝ ܠܗ منطقة. ܠܐ ܡܨܚ ܕܐܡܪܚ إنه ܪܒܐ ܒܫܝܢܐ ܝܢܐ ܒܚܝܐ ܝܢܐ ܬܡܐ، ܪܚܩܐ ܝܢܐ ܡܢ إنه ܕܥܒܪܝ داعش ܠܬܡܐ، ܠܐ، ܠܐ ܝܠܗ ܗܕܟܐ. ܒܣ ܐܕܝܐ ܗܕܟܐ ܝܠܗ. ܐܕܝܐ ܒܘܫ أمان ܝܠܗ ܡܢ ܕܘܟܢ̈ܐ ܐܚܪ̈ܢܐ ܚܒܘܪ. ܩܡܫܠܝܐ ܒܘܫ ܪܚܩܐ ܝܠܗ ܡܢ ܗܕܟܐ ܡܢܕܝܢ̈ܐ ܣܒܒ ܚܝܢ̈ܐ ܕܝܗ ܣܗܡܐ ܙܘܕܐ ܩܘܪ̈ܕܝܐ ܝܢܐ ܘܐܢܝ ܐܚܪ̈ܢܐ ܟܠܗ ܡܢ ܥܡܢ ܝܢܐ ܬܡܐ ܘܐܝܬ ܡܢܝܗܝ ܐܪ̈ܡܢܝܐ. ܟܡܐ ܪܚܩܐ ܝܠܗ ܩܡܫܠܝܐ ܡܢ ܚܒܘܪ؟ ܒܝܠ ܕܩܡܫܠܝܐ ܘܬܠ ܬܡܪ، ܘܒܝܠ ܬܠ ܬܡܪ ܘܣܟܐ ܚܕܪ̈ܘܢܐ تقريبا ܚܕ 80 كيلومتر ܬܪܘܝ، ܝܥܢܝ ܡܐܟܐ ܠܐܟܐ 80 ܘܡܐܟܐ ܠܐܟܐ ܚܕܪ̈ܘܢܐ، ܡܢ ܬܠ ܬܡܪ ܠܣܟܐ ܐܝܬܢ ܚܕ 45 كيلومتر، ܘܡܢ ܩܡܫܠܝܐ ܠܬܠ ܬܡܪ ܐܝܬܢ ܚܕ، ܡܢ ܩܡܫܠܝܐ ܠܣܟܐ ܐܝܬܢ ܚܕ ܐܘܪܚܐ ܚܕ 80 كيلومتر، ܘܡܢ ܩܡܫܠܝܐ ܠܬܠ ܬܡܪ ܐܝܬܢ ܚܕ ܚܕܪ̈ܘܢܐ ܒܚܫܒܢ ܚܕ 60، 70 كيلومتر. ܐܗܘܠ ܓܘ ܬܠ ܬܡܪ ܕܐܟܝ ܝܠܗ؟ ܬܠ ܬܡܪ، طبعا ܡܐܟ ܕܝܘܢ ܐܡܝܪܐ ܩܐܠܘܟ ܚܒܘܪ ܣܦܝܩ ܠܗ ܡܢ ܐܬܘܪ̈ܝܐ، ܦܪܝܩܐ ܝܢܐ ܟܠܗ ܐܬܘܪ̈ܝܐ. ܐܕܝܘܡ ܗܘܡܙܡ ܠܝ ܡܢ ܚܕ ܡܢ ܦܠܫ̈ܐ ܕܝܢ ܕܝܢܐ ܬܡܐ، ܦܠܫ̈ܐ ܐܬܘܪ̈ܝܐ ܕܝܢ ܢܛܘܪ̈ܐ ܬܠ ܬܡܪ ܬܡܐ، ܐܡܝܪܐ ܝܠܗ إنه ܦܝܫܐ ܝܢܐ ܚܕ 60 ܩܪ̈ܘܬܢܐ ܐܝܬܠܢ ܬܡܐ. ܒܣ ܟܠܗ ܟܠܦܬ̈ܐ ܘܟܠܗ، ܟܠܗ ܦܠܝܛܐ ܝܢܐ. ܩܘܪ̈ܕܝܐ ܡܬܐ ܕܬܠ ܬܡܪ ܦܠܓܘ ܐܬܘܪ̈ܝܐ ܦܠܓܘ ܩܘܪ̈ܕܝܐ ܝܢܐ. ܦܐ ܩܘܪ̈ܕܝܐ ܬܡܢ، ܡܢܕܪܫ ܬܡܢ ܝܠܗ ܘܒܥܒܕܐ ܝܢܐ ܐܕܝܐ ܐܕܝܘܡ ܒܚܦܪܐ ܝܢܐ ܚܕܪ̈ܘܢܐ ܕܡܬܐ، ܡܩܒܠ ܕܐܢ ܡܬܘܬ̈ܐ ܕܥܪ̈ܒܝܐ ܘܕܒܢ ܕܘܟܢ̈ܐ ܕܐܬܝ ܡܢܗ داعش ܒܚܦܪܐ ܝܢܐ ܡܐܟ ܥܒܕܝ ܡܐܟ ستارة ܗܕܟܐ ܩܡܝܗܝ، ܬܡܐ ܩܕ ܚܡܝ ܠܗ. ܝܥܢܝ ܐܝܬ ܚܕܐ ܕܘܟܬܐ ܗܘܠܗ ܟܦܫܐ ܝܢܐ ܒܝܗ ܚܝܠܘܬ̈ܐ ܕܝܢܐ ܕܪܩܘܒܠ داعش، ܕܝܢܐ ܡܢ داعش. ܐܝܬ ܓܘ ܬܠ ܬܡܪ. ܦܐ ܚܕܟܐ ܫܝܢܐ ܒܝܗ ܐܝܬ ܦܠܫܐ، ܐܡܪܚ ܠܗ ܓܘ بعربي مناوشات، ܝܥܢܝ ܐܝܡܚܝ ܚܕܟܐ ܚܕܟܐ ܗܕܟܐ ܠܝܕܐ ܠܗ. ܒܣ ܠܐ ܝܠܗ ܗܠ ܗܝ ܡܚܝܬܐ ܚܝܠܢܬܐ ܩܕ ܚܕ ܫܡܛ ܠܗ ܗܘ ܐܚܪܢܐ ܝܢ ܡܚܪܘ ܠܗ ܐܢ ܕܘܟܢ̈ܐ ܕܝܗ. ܒܣ ܡܚܝܬܐ ܣܘܪ̈ܐ ܝܢܐ ܒܝܠ ܕܘܝܕܪ̈ܐ. ܐܝܐ ܓܘ ܬܠ ܬܡܪ. ܒܣܝܡܐ ܪܒܝ ܫܡܥܘܢ ܩܐ ܡܘܕܥܢܘܝܬ̈ܐ. ܐܝܢܐ ܠܐܟܐ ܕܝ ܓܫܘܩܚ ܝܢ ܒܚܙܝܚ ܐܘܐ ܫܟܠܐ ܕܡܓܕ ܝܠܗ ܩܐ ܟܠܗ ܬܒܝܠ. ܝܘܡܐ ܕܥܒܪ ܝܗܘܐ ܓܘ ܢܝܢܘܐ، ܡܫܛܚܐ ܕܢܝܢܘܐ. ܗܪ ܗܘ ܫܟܠܐ ܕܝܗܘܐ ܓܘ ܥܝܪܩ ܓܘ ܡܫܛܚܐ ܕܢܝܢܘܐ ܗܘܐ ܠܗ ܓܘ ܡܬܘܬ̈ܐ ܕܚܒܘܪ. ܘܠܐܟܐ ܒܐܡܪܐ ܝܘܚ ܩܕ ܚܒܘܪ ܒܣܦܩܐ ܝܠܗ، ܝܠܗ ܚܕ ܡܢܕܝ ܪܒܐ ܡܦܫܡܢܐ ܩܐ ܕܝܢ ܩܕ ܐܗܐ ܡܢܕܝ ܫܡܥܚ ܠܗ. ܐܝܟ ܓܫܩܬܘܟ ܝܘܕܥܝܐ، ܠܝܬ ܒܚܫܒܐ ܐܗܐ ܒܘܩܪܐ ܗܡܫܐ ܒܩܘܪܘܟ ܡܢ ܣܒܒ ܗܕܟܐ ܓܫܩܚ ܒܝܗ، ܩܕ ܝܠܗ ܚܕ مخطط، ܚܕ ܢܩܫܐ ܓܪܝܫܐ، ܩܕ ܐܢܐ ܡܬܘܬ̈ܐ ܐܢ ܬܢܚ ܠܗܘܢ ܕܐܬܘܪ̈ܝܐ ܝܢܐ ܝܢ ܟܪ̈ܣܛܝܢܐ ܝܢܐ، ܩܕ ܦܝܫܝ ܦܠܛܐ ܡܢ ܬܡܐ، ܩܐ ܫܚܠܦܬܐ ܕجغرافيا، geography ܕܝܗ ܦܝܫܐ ܫܘܚܠܦܬܐ، ܢܩܫܐ ܕܐܬܪ̈ܘܬܐ ܕܬܒܝܠ، ܝܢ ܦܘܠܝܛܝܩܐ ܕܬܒܝܠ، ܒܬ ܓܪܫܝ ܠܗ ܩܘܪܒܐ ܥܕܢܐ. ܒܫܘܪܝܐ ܗܘ ܡܢܕܝ ܕܐܡܪܘܟ ܒܫܘܪܝܐ إنه ܗܘ ܡܢܕܝ ܕܝܠܗ ܒܪܝܐ ܓܘ ܡܘܨܠ ܘܕܫܬܐ ܕܢܝܢܘܐ، ܗܘܠܗ ܒܬܢܝܐ ܝܠܗ ܐܕܝܐ ܓܘ ܚܒܘܪ. ܒܚܫܒܢ ܐܝܐ ܡܠܬܐ ܕܘܙ ܝܠܗ، ܣܒܒ ܗܪ ܗܘ سيناريو ܓܘܓ ܠܗ ܐܟܐ. ܚܙܐ ܠܢ ܓܘ ܡܘܨܠ ܥܕܢܐ ܕܥܒܪܗ ܫܘܠܛܢܘܬܐ، ܥܒܝܪܐ ܝܢܐ داعش، ܪܝܩܬܐ ܝܠܗ ܫܘܠܛܢܘܬܐ ܘܪܝܩܐ ܝܢܐ ܩܘܪ̈ܕܝܐ ܘܪܝܩܐ ܝܢܐ ܟܠܗ ܬܡܐ، ܘܪܝܩܐ ܝܢܐ ܡܢܝܗܝ ܟܠܗ ܐܢܫ̈ܐ ܕܬܡܐ، ܕܣܗܡܐ ܙܘܕܐ ܡܢܝܗܝ ܐܬܘܪ̈ܝܐ ܝܢܐ. ܪܝܩܐ ܝܢܐ ܘܙܝܠܐ ܝܢܐ ܠܕܫܬܐ. ܗܪ ܦܝܫܐ ܝܢܐ ܠܝܬ ܚܕ ܝܪܚܐ ܚܕܟܐ، ܥܒܝܪܐ ܝܢܐ ܠܕܫܬܐ، ܪܝܩܐ ܝܢܐ ܩܘܪ̈ܕܝܐ ܬܡܐ، ܒܬܪ ܕܝܢܐ ܡܘܚܙܝܐ ܓܢܝܗܝ ܚܕܟܐ إنه ܗܘܠܗ ܒܚܡܝܐ ܝܢܐ ܕܫܬܐ ܕܢܝܢܘܐ، ܒܗܘ ܦܠܫܐ ܕܝܠܗ ܗܘܝܐ ܠܩܘܪܒܐ ܕܒܓܕܝܕܐ ܘܐܢ ܕܘܟܢ̈ܐ. ܐܕܝܐ ܢܚ ܗܘ ܡܢܕܝ ܕܝܠܗ ܒܪܝܐ ܓܘ ܚܒܘܪ. ܐܕܝܐ ܩܕܡܬܐ ܗܘܐ ܠܗ ܚܕܟܐ ܦܠܫ̈ܐ ܙܥܘܪ̈ܐ ܓܘ ܬܠ ܗܘܪܡܙ، ܗܝ ܩܨܬ ܕܝܕܥܝܬܘܢ ܠܗ ܒܠܟܐ ܕܡܫܘܪܐ ܠܗ 30 ܒܝܪܚܐ ܓܘ ܡܬܐ ܕܬܠ ܗܘܪܡܙ، ܘܐܢ ܓܙܡ̈ܐ تهديدات ܕداعش إنه ܕܡܨܠܝ ܨܠܝܒܐ ܕܥܘܡܪܐ، ܘܙܝܠܐ ܝܢܐ ܐܢܫ̈ܐ ܕܡܬܐ ܡܘܨܠܝ ܠܗܘܢ ܨܠܝܒܐ ܕܥܘܡܪܐ، ܐܡܝܪܗ ܐܢ ܕܠܐ ܗܘܝܐ ܗܓܬ ܩܐ داعش ܕܥܒܪܐ. ܒܗܝܓܗ ܡܫܘܪܝܐ ܝܢܐ ܒܛܠܒܐ ܝܢܐ إنه ܠܐ، ܐܘܦ ܨܠܝܒܢ̈ܐ ܕܩܒܪ̈ܐ ܓܪܓ ܡܝܕܝ، ܒܝܬ ܩܒܪ̈ܐ ܓܪܓ ܫܩܠܝܬܘܢ ܠܗܘܢ. ܘܐܡܝܪܗ okay ܫܒܩܝܬܘܢ ܝܘܡܐ ܕܫܒܬܐ، ܘܐܡܝܪܗ ܫܒܩܝܬܘܢ ܠܢ ܝܘܡܐ ܕܚܕܒܫܒܐ، ܝܘܡܐ ܕܚܕܒܫܒܐ ܕܝܪܐ ܝܢܐ ܐܡܝܪܗ ܠܐ، ܐܘܦ ܨܠܝܒܢ̈ܐ ܕܟܐܦ̈ܐ ܕܝܢܐ ܓܘ ܕܥܘܡܪܐ ܓܪܓ ܫܩܠܝܬܘܢ ܠܗܘܢ. ܚܙܐ ܠܢ ܩܨܐ ܛܪܝܚܬܐ ܝܠܗ ܘܗܘܡܙܝܡܐ ܝܢܐ ܡܢ وحدات حماية الشعب، ܐܡܝܪܗ ܠܐ، ܐܚܢܝ ܒܚܡܚ ܠܗ. ܐܢܝ ܩܡ ܚܡܝ ܠܗ، ܗܘܠܗ ܕܒܝܩܐ ܝܢܐ ܒܚܡܝܬܘ، ܡܘܕܝܪܐ ܝܢܐ ܨܠܝܒܐ ܘܒܚܡܝܬܘ ܕܒܝܩܐ ܝܢܐ ܚܕ 12 ܓܢܬ̈ܐ ܡܪܐ ܝܠܗ ܡܢ داعش. إنه ܐܢܝ ܓܢܬ̈ܐ ܩܡ ܕܒܩܝ ܠܗ ܘܩܡ ܝܗܒܝ ܠܗ ܩܐ وحدات حماية الشعب ܕܩܘܪܕܝܐ ܕܦܝܫܝ ܟܣܠܝܗܝ، ܣܒܒ ܠܝܬ ܠܢ ܕܘܟܢ̈ܐ ܕܕܒܩܬܐ ܕحبيسة ܟܣܠܢ، ܝܥܢܝ ܓܘ ܡܬܘܬ̈ܐ. ܩܐ ܗܕܟܐ ܒܚܙܝܐ ܝܘܚ ܐܕܝܐ ܒܬܪ ܦܝܫ ܠܗ ܒܠܟܐ ܗܓܬ ܝܠܗ، ܒܠܟܐ ܠܐ ܝܠܗ ܗܓܬ، ܠܐ ܒܥܝܐ داعش ܗܓܐ، ܒܣ ܗܘ ܡܢܕܝ ܐܬܐ ܠܗ ܗܘܝܐ إنه ܡܢ ܒܬܪ ܡܢܗ ܥܒܝܪܐ ܝܢܐ ܠܟܠ ܡܬܘܬ̈ܐ ܒܐܘܪܚܐ ܒܪܒܪܝܐ، ܒܐܘܪܚܐ ܪܗܝܒܝܐ ܕܝܢܐ ܥܒܝܪܐ ܘܕܒܝܩܐ ܐܢܫ̈ܐ وكذا، ܘܗܘ ܐܢܫܐ ܐܬܐ ܠܗ ܡܝܬܐ ܡܝܬܐ، ܢܦܝܠܐ ܣܗܕܐ ܢܦܝܠܐ ܣܗܕܐ ܘܩܛܝܠܐ ܩܛܝܠܐ. ܒܚܙܝܐ ܝܘܚ ܒܬܪ ܡܢܗ ܗܘ ܡܢܕܝ ܐܬܐ ܠܗ ܡܐܟܘܕܐ إنه ܐܝܐ ܩܨܬ ܗܘܠܗ ܒܬܢܝܐ ܝܠܗ إنه ܬܡܠ ܘܐܕܝܘܡ ܟܠܗ ܐܢ ܡܬܘܬ̈ܐ، ܐܢ 10 ܡܬܘܬ̈ܐ ܕܝܢܐ ܫܩܝܠܐ داعش، ܠܝܬ ܟܘ ܦܠܫܐ ܒܝܗܝ. ܟܘ ܦܠܫܐ ܠܝܬ ܬܡܐ، ܐܘܦ ܚܕ ܠܐ ܝܠܗ ܦܠܫܐ ܬܡܐ، ܐܘܦ ܚܕ ܠܐ ܝܠܗ ܓܪܘܒܐ. ܫܒܘܩ ܡܢ ܕܗܘ ܓܒܐ ܐܚܪܢܐ ܕܢܗܪܐ، ܚܕܟܡܐ ܐܝܬܠܢ ܢܛܘܪ̈ܐ ܬܡܐ، ܘܡܓܪܘܒܐ ܚܝܐ ܝܢܐ ܡܪܚܩܐ، ܡܓܪܘܒܐ ܝܢܐ ܕܥܒܪܝ ܠܡܬܐ ܩܕ ܦܪܩܝ ܠܗ ܐܢܫ̈ܐ ܬܡܐ، ܘܕܝܠܢܐܝܬ ܒܡܬܐ ܕܬܠ ܫܡܝܪܡ، ܕܡܪܝ ܒܝܫܘܥ، ܐܝܬܢ ܚܕܟܡܐ ܒܥܝܐ ܥܒܪܝ ܗܘܘ وكذا، ܐܝܬܢ ܚܕܟܡܐ مناوشات ܙܥܘܪ̈ܐ ܒܝܢܢ، ܒܢ ܕܘܟܢ̈ܐ ܐܚܪ̈ܢܐ ܠܝܬ ܚܕ ܓܗܐ ܚܕ ܓܗܐ. ܘܐܝܐ ܐܢ ܒܥܝ ܗܘܘ ܚܪܝ ܗܘܘ ܠܗ ܐܢ ܐܪܥܬ̈ܐ ܘܫܒܩܝ ܗܘܘ ܠܗ ܘܫܪܝ ܗܘܘ ܠܗ ܡܢ ܐܝܕܬ̈ܐ ܕداعش، ܒܚܫܒܢ ܗܪ ܐܝܬ ܗܘܐ ܡܨܝܬܐ، ܐܘܦ ܫܘܠܛܢܐ ܠܐ ܥܒܕ ܠܗ ܟܘ ܡܢܕܝ ܩܐ ܗܕܟܐ. ܡܐܟ ܕܝܠܗ ܗܘܝܐ ܓܘ ܥܝܪܩ، ܐܘܦ ܫܘܠܛܢܘܬܐ ܠܐ ܝܠܗ ܥܒܕܬܐ ܟܘ ܡܢܕܝ. ܦܒܚܙܝܐ ܝܢܐ ܗܘ سيناريو ܒܕܝܪܐ ܝܠܗ ܚܕܐ ܓܗܐ ܐܚܪܬܐ ܓܘ ܚܒܘܪ. ܕܡܓܕ ܚܝ̈ܐ ܓܢܗ ܠܕܐܢܝ ܩܪܒܬܢ̈ܐ ܩܕ ܝܢܐ ܟܠܝܐ ܓܘ ܕܐܢܝ ܡܬܘܬ̈ܢ، ܩܕ ܚܡܝ ܠܗܘܢ، ܘܒܝܕܥܝܐ ܝܘܚ ܐܚܢܢ ܘܐܢܐ ܗܡܘܢܐ ܝܘܢ ܟܠܢ ܒܝܕܥܝܐ ܝܘܚ، ܙܝܢܐ ܕܐܝܬܢ ܓܘ ܐܝܕܗ ܒܢܘܢ̈ܐ ܕܐܘܡܬܢ، ܝܠܗ ܟܡܐ ܙܝܢܐ ܬܘܚܒܐ، ܠܐ ܝܢܐ ܡܢ ܕܐܢܝ ܙܝܢܐ ܩܕ داعش ܐܝܬܠܗܘܢ ܓܘܪܐ. ܕܡܓܕ ܝܢܐ ܓܢܒܪ̈ܐ ܩܕ ܟܠܝܢ ܠܕܗܝ ܐܪܥܐ، ܩܕ ܚܡܝ ܠܗܘܢ ܡܬܘܬ̈ܐ ܐܝܟ ܡܨܝܬܐ، ܘܐܢܐ ܕܠܐ ܥܒܕ، ܒܐܬܝ ܠܩܛܠܐ، ܒܗܘܝ ܣܗܕܘܬܐ، ܒܗܘܝ ܣܗܕܐ ܬܡܐ، ܘܒܝܕܥܝܐ ܝܢܐ ܩܕ ܕܫܡܢ ܝܠܗ ܪܒܐ ܚܝܠܢܐ، ܒܘܫ ܚܝܠܢܐ ܡܢܗ، ܐܝܢܐ ܒܟܠܝܐ ܝܢܐ ܩܡ ܦܬܐ ܕܕܫܡܢ. ܐܝܢܐ ܚܕ ܒܘܩܪܐ ܒܬ ܒܩܪܢ، ܪܒܝ ܫܡܥܘܢ، ܡܢܘܟ، ܘܝܘܬ ܚܐܪܐ ܩܐ ܓܘܒܬܐ، ܒܠܟܐ ܕܠܐ ܝܠܗ ܡܢ ܗܩܘܬܝ ܐܡܪܢ ܐܗܐ ܡܢܕܝ، ܗܘ ܡܢܕܝ ܕܚܙܝܘ ܓܘ ܦܪܣ ܚܙܘܐ، ܗܘ ܡܢܕܝ ܕܚܙܝܘ ܡܢ ܒܢܝ̈ ܐܘܡܬܢ ܓܘ ܣܘܪܝܐ. ܟܠ ܚܕ ܐܢܫܐ ܝܠܗ ܚܐܪܐ ܒܬܚܡܢܬܐ، ܠܐ ܝܘܚ ܒܟܠܝܐ ܕܪܩܘܒܠ ܠܕܗܝ ܬܚܡܢܬܐ. ܒܘܩܪܐ ܒܐܬܝܐ ܠܐܟܐ، ܚܕ ܣܗܡܐ ܡܢ ܒܢܝ̈ ܐܘܡܬܢ ܩܕ ܦܠܛ ܠܗܘܢ ܬܓܠܝܬ̈ܐ وتأييد ܒܣܢܕܐ ܩܐ ܚܘܟܡܐ ܕܒܫܐܪ، ܝܥܢܝ ܚܕܟܡܐ ܡܢ شعارات ܬܢܚ ܠܗܘܢ ܒܐܡܪܐ ܝܗܘܐ الله وسوريا وبشار وبس، ܝܥܢܝ ܐܠܗܐ ܘܣܘܪܝܐ ܘܒܫܐܪ ܐܚܟܝ. ܐܕܝܘܡ ܝܘܡܐ ܡܬܘܬ̈ܐ ܕܝܢ ܩܕ ܡܢ ܒܢܝ̈ ܐܘܡܬܢ ܕܣܢܕ ܠܗܘܢ، ܝܥܢܝ ܗܡܫܐ ܗܘܝܐ ܝܢܐ ܡܢ ܚܘܟܡܐ. ܐܕܝܘܡ ܝܘܡܐ ܚܘܟܡܐ ܠܐ ܚܙܐ ܠܢ ܐܘܦ ܚܕ ܓܘܠܐ ܠܐ ܡܚܝ ܠܗ ܠܕܐܢܝ داعش. ܐܢ ܓܫܩܚ ܠܡܬܘܬ̈ܐ ܡܕܝܢܬ̈ܐ ܐܚܪ̈ܢܐ، ܒܚܙܚ ܐܝܪܦܠܢ̈ܐ ܝܢ ܛܝܣܝܬ̈ܐ ܝܢ طيارات ܕܚܘܟܡܐ ܒܡܚܝܐ ܝܠܗ ܒܐܠܦܝ̈ܐ ܕܨܪ̈ܘܚܐ، ܒܐܠܦܝ̈ܐ ܕܒܪܡܝܠ̈ܐ ܪܦܘܝܐ ܝܠܗ ܠܡܬܘܬ̈ܐ ܩܕ ܡܪܚܩ ܠܗܘܢ ܐܢܝ داعش ܡܢ ܕܐܢܝ ܡܬܘܬ̈ܐ. ܡܢ ܕܗܝ ܦܬܐ ܐܚܪܬܐ داعش ܐܬܝܐ ܝܠܗ ܒܚܫܒܢ ܥܠ جبل عبد العزيز ܝܠܗ ܒܚܫܒܢ ܐܢ ܠܐ ܝܘܢ ܓܠܛܐ. ܐܘܦ ܚܕ ܓܘܠܐ ܟܡܐ ܫܢ̈ܐ ܕܝܢܐ ܝܬܝܒܐ ܬܡܐ ܠܐ ܝܠܗ ܡܚܝܐ ܚܘܟܡܐ ܥܠܗ ܚܕ ܓܘܠܐ. ܐܕܝܘܡ ܝܘܡܐ ܒܐܬܝܐ ܝܠܗ ܐܗܐ ܙܝܢܐ ܩܛܠܐ ܡܢ ܓܘ ܥܩܪܐ ܕܐܘܡܬܢ ܩܕ ܝܥܢܝ ܡܢ ܓܘ ܥܩܪܢ ܩܕ ܫܠܩ ܠܢ ܐܗܐ ܕܫܡܢ، ܐܗܐ داعش، ܘܩܕ ܦܠܛ ܠܢ ܡܢ ܬܡܐ ܘܚܘܟܡܐ ܐܗܐ ܝܘܡܐ ܬܠܬܐ ܝܠܗ ܐܘܦ ܚܕ ܓܘܠܐ ܠܐ ܝܠܗ ܡܚܝܐ ܬܡܐ. ܕܐܟܝ ܕܓܫܘܩܝ ܐܗܐ ܨܘܪܬܐ، ܐܗܐ ܫܟܠܐ؟ ܝܥܢܝ ܗܘ ܩܛܪܐ ܕܐܝܬ ܒܣܘܪܝܐ، ܩܛܪܐ ܝܥܢܝ ܪܒܐ ܝܪܝܟܐ ܝܠܗ، ܠܐ ܒܥܝܢ ܡܪܚܢ ܗܡܙܡܬܐ ܒܝܗ، ܒܣ ܒܬ ܐܡܪܢ، ܗܘ ܡܢܕܝ ܕܝܗܘܐ ܒܪܝܐ، ܐܝܬ ܗܘܐ ܓܘ ܣܘܪܝܐ، ܩܕܡ ܫܪܐ ܗܘܐ ܦܠܫܐ ܓܘ ܣܘܪܝܐ 2011، ܣܘܪܝܐ ܒܚܝܐ ܝܗܘܐ ܒܫܝܢܐ. ܐܘܐ ܫܝܢܐ ܘܕܝܢܐ ܒܚܝܐ ܒܝܗ ܐܢܫ̈ܐ ܒܚܫܒܐ ܝܢܐ ܐܝܐ ܝܠܗ ܚܝܘܬܐ. ܩܐ ܗܕܟܐ، ܪܒܐ ܐܢܫ̈ܐ ܟܠܝܐ ܝܢܐ ܡܢ ܫܘܠܛܢܘܬܐ ܕܒܫܐܪ، ܘܣܗܡܐ ܙܘܕܐ ܡܢܝܗܝ ܡܢ ܒܢܝ̈ ܥܡܢ ܐܬܘܪ̈ܝܐ ܟܠܝܐ ܝܢܐ ܡܢ ܒܫܪ، ܒܚܫܒܐ ܝܢܐ إنه ܒܫܪ ܒܫܒܩܢ ܠܒܫܚ ܗܘ ܓܘܠܐ ܕܒܥܝܚ ܠܗ، ܐܙܠܚ ܠܥܘܡܪܢ، ܡܡܪܚ ܥܘܡܪ̈ܢܐ، ܪܩܕܚ ܘܙܡܪܚ، ܐܝܐ ܝܠܗ ܚܝܘܬܐ، ܐܝܐ ܝܠܗ ܚܐܪܘܬܐ ܕܒܥܝܚ ܠܗ. ܗܘ ܡܢܕܝ ܐܚܪܢܐ ܠܐ ܝܠܗ ܚܕ ܡܢܕܝ ܪܒܐ، ܠܐ ܝܠܗ ܚܕ ܡܢܕܝ ضروري ܕܥܒܕܚ ܠܗ. ܚܐܪܘܬܐ، ܕܝܡܘܩܪܛܝܘܬܐ، ܐܢܝ ܒܘܩܪ̈ܐ ܐܚܪ̈ܢܐ. ܥܡܢ ܠܐ ܝܗܘܐ ܦܪܝܡܐ ܐܘܐ ܡܢܕܝ، ܗܘ ܪܐ ܠܗ ܠܗܘ ܡܢܕܝ ܕܝܠܗ ܒܪܝܐ ܓܘ ܐܡܪܝ ܠܗ ربيع العربي، ܘܦܠܛܐ ܕܐܢܝ ܡܫܠܡܢ̈ܐ، ܐܡܪܚ، ܡܫܠܡܢ̈ܐ ܩܫܝ̈ܐ ܓܘ ܕܐܢܝ ܐܬܪ̈ܘܬܐ ܡܐܟ ܬܘܢܣ ܘܡܐܟ ܠܝܒܝܐ ܘܡܐܟ ܡܨܪ ܘܡܐܟ ܝܡܢ ܘܐܢܝ ܕܘܟܢ̈ܐ، ܚܫܝܒܐ ܝܢܐ إنه ܚܕ ܡܢܕܝ guarantee ܐܢ ܟܠܝܐ ܝܢܐ ܕܪܩܘܒܠ ܕܒܫܪ، ܐܢܝ ܡܢܕܪܫ، ܐܢ ܡܢܦܠ ܠܗ ܒܫܪ، ܒܬ ܐܬܐ ܚܕ ܡܢ ܕܐܢܝ ܫܘܠܛܢ̈ܐ، ܡܢ ܕܐܢܝ ܚܝܠܘ̈ܬܐ ܕܡܫܠܡܢ̈ܐ ܩܫܝ̈ܐ، ܘܐܢ ܐܬܐ ܠܗ ܡܫܠܡܢ̈ܐ ܩܫܝ̈ܐ، ܒܚܪܒܐ ܚܝܘܬܐ ܕܡܫܝܚܝ̈ܐ ܬܡܐ. طبعا ܐܘܐ ܚܝܠ ܒܚܫܒܢ ܐܢܐ ܚܠܛܐ ܝܗܘܐ ܟܣ ܪܒܐ، ܘܗܘ دليل ܪܒܐ ܠܐܘܐ ܡܢܕܝ، ܗܘ ܡܢܕܝ ܕܝܠܗ ܒܪܝܐ ܐܘܦ ܓܘ ܬܘܢܣ، ܐܘܦ ܓܘ ܡܨܪ، ܘܩܕܡ ܡܢܗ ܓܘ ܚܡܐܣ ܓܘ فلسطين، ܘܐܕܝܐ ܡܢܕܪܫ ܒܚܫܒܢ ܓܘ ܣܘܪܝܐ ܐܢ ܒܪܝ ܗܘܐ ܒܚܫܒܢ ܡܛܝܐ ܝܠܗ ܠܐܘܐ حالة. ܘܐܝܐ ܝܪܚܘܐ ܕܐܪܒܥܐ ܫܢ̈ܐ، ܐܪܒܥܐ ܫܢ̈ܐ ܫܒܩ ܠܗ ܗܘ ܡܫܠܡܢܐ ܕܝܠܗ ܐܡܪܚ معتدل، ܐܕܝܐ ܦܝܫ ܠܗ ܡܫܠܡܢܐ ܩܫܝܐ. ܗܘ ܡܫܠܡܢܐ ܒܠܟܐ ܝܡܨ ܗܘܐ ܚܝܐ ܗܘܐ، ܒܠܟܐ ܩܒܠ ܗܘܐ ܐܢܫ̈ܐ ܐܚܪ̈ܢܐ ܡܢܗ، ܠܐ ܒܘܫ ܩܒܠ ܠܗ ܡܢܗ. ܘܩܐ ܗܕܟܐ ܒܚܙܝܐ ܝܘܚ ܙܝܕܐ ܝܢܐ ܚܝܠܘ̈ܬܐ ܕܡܫܠܡܢ̈ܐ، ܘܙܝܕܐ ܝܢܐ كذا، ܘܐܢܫ̈ܐ ܗܪ ܒܚܫܒܐ ܝܢܐ إنه ܫܘܠܛܢܐ ܡܢܝܗܝ. ܗܘ ܡܢܕܝ ܕܝܠܗ ܒܪܝܐ ܓܘ ܥܝܪܩ، ܐܕܝܐ ܒܪܝܐ ܝܠܗ ܓܘ ܣܘܪܝܐ ܡܢܕܪܫ. ܐܝܟܐ ܝܠܗ ܫܘܠܛܢܐ ܐܕܝܐ؟ ܡܘ ܡܢܕܝ ܕܝܠܗ ܒܪܝܐ ܓܘ ܣܘܪܝܐ؟ ܗܘ ܒܘܩܪܐ ܕܡܒܘܩܪܘܟ، ܐܝܟܐ ܝܢܐ ܥܡܢ ܡܢ ܟܠܝܬܝܗܝ ܡܢ ܒܫܪ؟ ܐܕܝܐ ܡܘܕܝ ܝܢܐ ܒܐܡܪܐ، ܕܐܟܝ ܝܢܐ ܬܚܡܘܢܐ؟ ܒܚܫܒܢ ܟܠܝܗܝ ܝܕܥܝ إنه ܒܫܪ، ܐܢܐ ܚܫܒܢ، ܠܐ ܒܩܪ ܠܐ ܥܠܝܗܝ ܘܠܐ ܠܟܠ ܡܐ، ܐܝܬ ܠܗ ܚܕ ܦܘܠܝܛܝܩܝ ܒܓܘܓ ܒܝܗ. ܒܫܪ ܡܚܐ ܐܢ ܕܘܟܢ̈ܐ، ܒܫܪ ܡܛܝܐ ܝܠܗ ܕܡܚܐ ܠداعش ܒܥܝܪܩ، ܒܣ ܠܐ ܡܨܝ ܠܗ ܡܚܐ داعش ܓܘ ܣܘܪܝܐ. ܐܘܦܢ ܡܚܝ ܠܗ ܚܕܟܡܐ ܒܘܡܒܐ ܓܘ ܪܩܐ ܝܢ ܓܘ ܕܝܪ ܙܘܪ، ܒܣ ܠܐ ܝܠܗ ܡܥܢܝܐ ܕܝܗ ܗܘ ܡܚܝܐ ܝܠܗ داعش. ܘܐܕܝܐ ܗܘ ܡܢܕܝ ܕܝܠܗ ܒܪܝܐ ܓܘ ܚܒܘܪ، ܗܘܠܗ ܫܘܠܛܢܘܬܐ ܗܪ ܓܘ ܣܟܐ ܘܓܘ ܩܡܫܠܝܐ ܫܘܠܛܢܘܬܐ ܬܡܐ ܝܠܗ. ܘܗܠ ܐܕܝܐ، ܗܘ ܡܢܕܝ ܕܒܪܐ ܚܕ ܩܛܪܐ ܕܫܪܐ ܠܗ ܓܘ ܩܡܫܠܝܐ، ܚܕ ܫܡܗ ضابط ارتباط، ܚܕ ܒܪܢܫܐ ܗܘ ܝܠܗ ܡܫܬܐܠܢܐ ܕܥܒܕ ܐܣܪܐ ܡܢ ܟܠܗ ܚܝܠܘ̈ܬܐ ܕܬܡܐ، ܩܘܪܕܝܐ، ܡܫܝܚܝܐ، ܐܬܘܪܝܐ، ܫܘܠܛܢܘܬܐ، ܟܠܗ ܚܝܠܘ̈ܬܐ، ܗܘ ܝܠܗ ضابط ارتباط، ܐܣܪܐ ܕܝܗ ܡܢ ܫܘܠܛܢܘܬܐ ܕܒܫܪ ܓܘ ܕܡܫܩ، ܓܘ ܕܡܣܩܘܣ. ܦܐ ܗܪ ܚܝܠܝܗܝ ܬܡܐ ܝܠܗ. ܗܪ ܡܪܙܐ ܕܝܗܝ، ܐܡܪܚ مخابرات ܕܝܗܝ، ܗܪ security forces ܕܝܗܝ، ܗܪ ܬܡܐ ܝܠܗ. ܩܡܘ ܠܐ ܝܢܐ ܥܒܝܕܐ ܟܘ ܡܢܕܝ؟ ܗܘ ܡܢܕܝ ܕܝܢܐ ܥܒܝܕܐ ܗܠ ܐܕܝܐ، ܕܐܟܝ ܫܡܝܥܐ ܘܡܒܘܩܪܐ ܐܢܫ̈ܐ ܕܝܢܐ ܓܘ ܚܒܘܪ، ܐܡܝܪܐ ܝܢܐ ܣܝܩܐ ܝܢܐ ܬܪܝ ܬܠܬܐ ܓܗ̈ܐ ܒܣ ܛܝܣܝܬ̈ܐ ܡܢ ܥܠܠ، ܒܪܝܐ ܝܢܐ ܠܐܪܥܐ ܡܘܕܝ ܝܠܗ ܒܪܝܐ ܘܐܙܠܝ. ܐܘܐ ܡܢܕܝ، ܗܘ ܡܢܕܝ ܕܝܠܗ ܥܒܝܕܐ. ܒܣ ܩܕ ܝܗܒܝ ܬܫܪܪܐ ܠܗܘ ܡܢܕܝ ܕܐܝܬ ܠܐܪܥܐ. ܐܝܟܢܝܘܬܐ ܕܝܗܝ ܝܡܨܝ ܡܛܝ ܬܡܐ. ܘܗܪ ܗܢ ܐܢܝ ܬܡܐ ܝܢܐ، ܗܪ ܓܘ ܩܡܫܠܝܐ ܓܘ ܣܟܢ̈ܐ، ܘܩܘܪܒܐ ܡܢ ܕܐܢ ܕܘܟܢ̈ܐ ܐܝܬܠܢ ܚܝܠܘ̈ܬܐ. ܐܝܬܢ ܓܘ ܒܝܬ ܛܘܣܐ ܕܩܡܫܠܝܐ ܐܝܬܠܢ ܚܕ ܚܝܠܐ ܬܡܐ. ܩܡܘ ܠܐ ܝܢܐ ܨܠܝܐ؟ ܩܡܘ ܠܐ ܝܢܐ ܥܒܝܕܐ ܟܘ ܡܢܕܝ؟ ܒܚܫܒܢ ܐܘܐ ܒܘܩܪܐ ܓܪܓ ܐܡܪܚ ܠܗ ܩܐ ܟܠ ܚܕ، ܒܣܦܪܐ ܝܘܚ ܚܕ ܡܢܕܝ ܡܢ ܒܫܪ. ܪܒܐ ܨܦܝܝ. ܗܠܒܬ ܐܢܝ ܠܝܛ̈ܐ ܠܐ ܒܥܝ ܠܗܘܢ ܚܕ ܗܓܬ ܩܕ ܡܚܝ ܠܡܠܬܢ. ܓܘ ܥܝܪܩ ܠܐ ܝܗܘܐ ܡܢ ܩܨܬ ܒܫܪ ܐܠܐܣܕ ܝܢ ܚܕ ܐܚܪܢܐ. ܐܢܝ ܩܐ ܟܪܣܛܝܢܘܬܐ ܒܡܚܝ، ܩܐ ܫܝܥܐ ܒܡܚܝ. ܐܢܝ ܠܝܛ̈ܐ ܐܝܬܠܗܘܢ ܚܕ strategy، ܠܐ ܬܚܡܢܝ ܕܓܢܝܗܝ ܒܩܛܠܐ ܝܢܐ ܡܢ ܓܢܝܗܝ ܕܐ. ܒܘܩܪܝ ܐܗܐ ܝܠܗ، ܐܢܝ coalition ܕܝܢܐ ܡܚܝܐ ܪܒܐ ܕܘܟܢ̈ܐ ܓܘ ܣܘܪܝܐ ܘܥܝܪܩ، ܗܝܟ ܩܘܪܒܢܐ ܝܢܐ ܠܐܢܝ ܓܒܢ̈ܐ ܕܝܢ ܝܢ ܡܚܝܐ ܝܢܐ ܠܐܢܝ ܓܒܢ̈ܐ ܕداعش ܕܝܢܐ ܓܘ ܡܬܘܬ̈ܐ ܕܚܒܘܪ؟ ܐܝ ܚܝܠܘ̈ܬܐ ܕܐܡܪܝܟܐ ܘܕܐܢܝ ܕܬܒܝܠ. ܗܐ، ܐܢܝ coalition ܕܝܢܐ ܡܪܐ. ܠܐ ܝܘܢ ܒܚܫܒܐ ܡܛܝܐ ܝܢܐ ܠܬܡܐ، ܗܘ ܡܢܕܝ ܕܝܕܥܢ ܐܢܐ، ܡܚܝܐ ܝܢܐ ܕܘܟܢ̈ܐ، ܚܕܪ̈ܘܢܐ ܕܪܩܐ، ܘܡܚܝܐ ܝܢܐ ܕܘܟܢ̈ܐ، طبعا، ܘܟܘܒܢܝ ܐܡܪܝ ܠܗ عين العرب، ܘداعش ܐܡܪܐ ܗܘܐ ܠܗ عين الإسلام، ܐܝܐ ܒܥܒܪܬܐ ܕܢܗܪܐ ܕܦܪܬ ܠܣܘܪܝܐ، ܐܘܦ ܐܝܐ ܡܨܝܪܬܐ ܝܠܗ ܒܪܩܐ، ܝܥܢܝ. ܒܐܢܝ ܕܘܟܢ̈ܐ ܒܚܫܒܢ ܡܚܝܐ ܝܢܐ ܘܒܠܟܐ ܡܚܝܐ ܝܢܐ ܓܘ ܕܝܪ ܐܠܙܘܪ. ܕܘܟܢ̈ܐ ܐܚܪ̈ܢܐ ܠܐ ܝܢܐ ܡܚܝܐ، ܘܠܐ ܝܢܐ ܩܘܪܒܝܢܐ ܒܚܕ ܓܠܦܡܐ. ܐܝܬܢ ܚܕ تنسيق ܒܝܠ ܐܢ ܩܪ̈ܘܛܢܐ ܕܝܢ، ܐܢ ܦܠܫ̈ܐ ܕܝܢ ܘܩܘܪ̈ܕܝܐ، ܩܕ ܐܗܐ هجوم ܡܟܠܝ ܠܗ ܕܝܠܗ ܗܘܝܐ ܥܠ ܚܒܘܪ؟ ܚܫܘ، ܩܘܪ̈ܕܝܐ ܓܘ ܪܒܐ ܡܢ ܕܘܟܢ̈ܐ ܝܢܐ ܥܡ ܡܠܬܢ. ܐܢܝ ܕܦܠܫ̈ܐ ܝܢܐ ܗܕܝܐ ܝܢ ܐܘܦ ܐܢܝ ܥܪܝܩܐ ܝܢܐ؟ ܝܥܢܝ ܚܒܪܐ ܕܐܝܬܠܢ ܦܠܫ̈ܐ، ܐܝܬܠܢ ܚܝܠܘ̈ܬܐ ܚܕܟܐ ܓܘܪܬܐ ܝܠܗ ܥܠܢ. ܒܣ ܕܘܙ، ܐܕܝܐ ܗܘ ܡܢܕܝ ܕܐܝܬܠܢ ܠܐܪܥܐ ܝܢ ܡܨܢ ܡܬܢ ܠܗ ܒܫܡܐ. ܐܝܬܠܢ ܚܕ ܚܝܠܐ ܓܘ ܚܒܘܪ، ܗܘ ܟܠܗ ܐܡܪܝ ܠܗ ܢܛܘܪ̈ܐ ܬܠ ܬܡܪ، ܝܢ ܢܛܘܪ̈ܐ ܕܚܒܘܪ. ܐܢܝ ܟܠܗ ܡܢ ܐܢܫ̈ܐ ܕܡܬܘ̈ܬܐ ܝܢܐ، ܘܐܢܝ ܒܢܛܪܐ ܝܢܐ ܡܬܘ̈ܬܝܗܝ، ܟܣ ܓܢܝܗܝ، ܒܗܘ ܚܝܠܐ ܕܐܝܬܠܢ ܘܕܥܡܢ. ܐܝܬܢ ܗܘ ܚܝܠܐ ܐܢܝ ܡܢܝܢܝܗܝ ܙܥܘܪܐ ܝܢܐ، ܟܠ ܡܬܐ ܐܝܬܠܢ ܚܕ 10، 15 ܓܢܬ̈ܐ، ܘܠܐ ܝܢܐ ܟܠܗ ܡܘܝܕܠܐ ܐܡܝܢܐܝܬ، ܐܙܠܝ ܘܚܕ ܕܥܪܝ ܘܐܙܠܝ ܘܕܥܪܝ. ܗܘ ܚܝܠܐ ܐܚܪܢܐ ܕܐܝܬܠܢ ܬܡܐ، ܐܝܬܠܢ ܐܡܪܝ ܠܗ ܡܘܬܒܐ ܕܢܛܘܪ̈ܐ ܕܚܒܘܪ. ܐܘܐ ܡܘܬܒܐ ܕܢܛܘܪ̈ܐ ܕܚܒܘܪ، ܚܕ ܚܝܠܐ ܝܠܗ ܕܒܝܫܐ ܝܠܗ ܒܩܘܪ̈ܕܝܐ. ܒܫܩܠܐ ܝܢܐ ܙܘܙܝܗܝ ܡܢ ܗܘ ܫܘܠܛܢܐ، ܗܘ ܡܕܒܪܢܘܬܐ ܝܬܢܝܬܐ، إدارة ذاتية ܐܡܪܝ ܠܗ، ܓܘ ܓܪܒܝܐ، ܓܘ ܩܡܫܠܝܐ ܘܓܘ ܣܟܐ ܐܡܪܝ ܠܗ إدارة ذاتية ܩܘܪ̈ܕܝܐ، ܒܫܩܠܐ ܝܢܐ ܙܘܙܐ ܡܢܝܗܝ، ܒܟܟܝܗܝ ܡܢܝܗܝ، ܘܐܘܦ ܒܫܩܠܐ ܝܢܐ معاش ܕܝܗܝ ܡܢ ܩܘܪ̈ܕܝܐ. ܒܣ ܟܠܗ ܐܬܘܪ̈ܝܐ ܡܪܐ ܝܢܐ إنه ܐܚܢܝ ܢܝܫܢ ܝܠܗ ܢܛܪܬܐ ܕܡܬܘ̈ܬܢ، ܘܗܘ ܬܢܘܝܐ، ܗܘ شرط ܕܡܘܬܒ ܠܢ ܠܩܘܪ̈ܕܝܐ، إنه ܐܚܢܝ ܒܣ ܚܡܚ ܠܗ ܕܘܟܢܢ، ܡܬܘ̈ܬܢ، ܠܐ ܚܡܚ ܕܘܟܢ̈ܐ ܐܚܪ̈ܢܐ وكذا. ܐܝܬܠܢ ܚܝܠܘ̈ܬܐ ܐܚܪ̈ܢܐ، ܬܪܝ ܚܝܠܘ̈ܬܐ ܐܚܪ̈ܢܐ، مجلس العسكري السرياني، ܘܣܗܡܐ ܐܝܬܠܗ ܚܕ ܫܡܐ ܐܚܪܢܐ ܣܘܬܘܪܘ، ܐܢܝ ܐܣܝܪ̈ܐ ܝܢܐ ܒܩܘܪ̈ܕܝܐ، ܘܐܢܝ ܠܐ ܓܘܓܝ ܫܒܘܩ ܡܢ ܪܥܝܢܐ ܕܩܘܪ̈ܕܝܐ. ܡܢܕܪܫ ܗܪ ܙܘܙܝܗܝ، ܗܪ ܟܟܝܗܝ، ܟܠܗ ܡܢ ܩܘܪ̈ܕܝܐ ܝܢܐ. ܐܝܬܢ ܗܘ ܚܝܠܐ ܐܚܪܢܐ ܡܢܕܪܫ ܫܡܗ ܣܘܬܘܪܘ، ܓܘ ܩܡܫܠܝܐ، ܒܣ ܗܘ ܣܘܬܘܪܘ ܗܘ ܐܚܪܝܐ ܝܠܗ ܗܘ ܣܘܬܘܪܘ ܫܪܫܝܐ. ܣܒܒ ܐܢܝ ܐܝܬ ܗܘܐ ܚܕ ܐܫܬܐ ܫܒܥܐ ܓܢܬ̈ܐ ܡܢ ܣܘܬܘܪܘ ܕܬܪܝ، ܣܘܬܘܪܘ ܕܩܘܪ̈ܕܝܐ ܐܡܪܚ ܠܗ، ܗܘ ܡܢܝܗܝ ܝܗܘܐ، ܒܝܟܐ ܩܘܪ̈ܕܝܐ ܩܡ ܩܢܥܢܢ ܘܩܡ ܥܒܕܝ ܠܗ ܚܕ ܩܛܥܐ ܒܓܢܝܗܝ، ܘܦܝܫܐ ܝܠܗ ܐܘܐ ܣܘܬܘܪܘ، ܐܘܐ ܣܘܬܘܪܘ ܒܫܩܠܐ ܝܠܗ ܗܝܪܬܐ ܡܢ ܥܡܢ، ܘܒܫܩܠܐ ܝܠܗ ܗܝܪܬܐ ܐܘܦ ܡܢ ܫܘܠܛܢܘܬܐ ܕܣܘܪܝܐ. ܐܢܝ ܚܝܠܘ̈ܬܐ ܕܝܢ ܟܠܗ ܒܚܫܒܢ ܐܢ ܓܡܥܬ ܟܠܗ ܠܐ ܡܨܝ ܕܐܡܪܚ إنه ܐܢܝ ܚܝܠܐ ܝܢܐ، ܝܥܢܝ ܠܝܬܠܢ ܗܘ ܚܝܠܐ. ܟܠܗ ܟܟ̈ܐ ܕܝܗܝ ܡܢ ܕܐܢ ܙܥܘܪ̈ܐ، ܐܝܬܠܢ ܚܕܟܡܐ ܒܣ ܗܕܟܐ ܐܡܪܚ ܠܗ رشاشات ܠܐܛܢܒܝܠܐ، ܘܐܢܝ ܝܢܐ ܟܟ̈ܐ ܕܝܗܝ، ܠܝܬܠܗ ܗܠ ܗܘ ܟܟܐ ܚܝܠܢܐ. ܘܐܕܝܐ ܗܘ ܡܢܕܝ ܕܝܠܗ ܒܪܝܐ ܓܘ ܚܒܘܪ، ܒܣ ܐܝܬܢ ܢܛܘܪ̈ܐ ܕܬܠ ܬܡܪ، ܘܡܘܬܒܐ ܕܢܛܘܪ̈ܐ ܕܚܒܘܪ، ܘܡܘܬܒܐ ܦܘܠܚܝܐ ܣܘܪܝܢܝܐ، وطبعا وحدات حماية ܩܘܪ̈ܕܝܐ، ܐܢܝ ܕܝܢܐ ܐܣܝܪ̈ܐ ܒܡܪܝ ܡܕܒܪܢܘܬܐ ܝܬܢܝܬܐ، إدارة ذاتية ܕܩܘܪ̈ܕܝܐ، ܐܢܝ ܝܢܐ ܕܝܗܘܐ ܓܘ ܡܬܘ̈ܬܐ. ܒܣ ܗܘ ܡܢܕܝ ܕܝܠܗ ܒܪܝܐ ܓܘ ܬܠ ܫܡܝܪܡ ܡܚܡܬܠܗ، ܬܠ ܫܡܝܪܡ ܘܬܠ ܗܘܪܡܙ، ܐܢܝ ܬܪܝ ܡܬܘ̈ܬܐ ܚܕܟܐ ܡܘܚܙܝ ܗܘܘ ܠܢ ܚܕ ܡܣܬܪܢܘܬܐ ܟܠܝܬܐ ܕܪܩܘܒܠ ܕܕܥܫ. ܒܣ ܚܕ ܡܢܕܝ ܡܦܫܡܢܐ، ܐܝܬ ܗܘܐ ܠܢ ܚܕܟܡܐ ܒܘܫܢܓ̈ܐ، ܝܠܗ ܘܒܝܓܗ ܣܦܩ ܠܗ. ܡܘ ܬܘܕܝ ܠܐ ܡܨܝ ܠܝ ܫܒܘܩ ܡܢ ܕܥܪܩܝ. ܩܛܝܠܐ ܝܢܐ ܚܕܟܡܐ ܡܢ ܕܥܫ. ܐܕܝܐ ܐܢ ܛܒ̈ܐ ܕܩܡ ܡܛܝ ܠܢ إنه ܐܝܬܢ ܚܕ ܒܝܠ ܕ20 ܗܠ 25 ܦܓܪ̈ܐ ܕܩܛܝܠܐ ܕܕܥܫ ܒܝܠ ܕܐܝܕܬ̈ܐ ܕܚܝܠܘ̈ܬܐ ܕܝܢܐ ܬܡܐ ܕܚܒܘܪ. ܐܢܝ ܟܠܗ ܓܡܝܥܐ ܝܢܐ ܓܘ ܚܕ ܕܘܟܬܐ، ܡܓܪܘܒܐ ܝܢܐ ܒܠܟܐ ܝܡܨܝ ܬܘܕܝ ܚܕܟܐ ܝܗܒܬܐ ܘܫܩܠܬܐ ܡܢ داعش، ܩܕ ܡܫܚܠܦܝ ܦܓܪ̈ܐ ܒܕ ܐܢܫ̈ܢ، ܒܕ ܦܓܪ̈ܐ ܡܢܕܝܢ̈ܐ. ܐܚܘܢܐ ܫܡܥܘܢ، ܗܘܝܬ ܒܣܝܡܐ ܪܒܐ ܩܐ ܟܠ ܐܢܝ ܐܡܦܘܪ̈ܐ ܩܕ ܝܗܒܐ ܠܗ ܩܐ ܕܝܢ ܡܢ، ܬܢܚ ܠܗ ܡܢ ܣܘܪܝܐ ܒܓܢܗ ܟܠܢܐܝܬ. ܐܙܠܚ ܥܠ ܐܝܟܢܝܘܬܐ ܕܝܘܚ ܐܚܢܢ ܒܚܝܐ ܓܘ ܓܠܘܬܐ، ܦܪܝܫܐܝܬ ܐܚܬܘܟܘܢ ܓܘ ܝܘܪܘܦ. ܚܘܝܕܐ ܕܝܘܪܘܦ، ܐܢܐ ܗܡܘܢܐ ܝܘܢ ܒܘܫ ܝܠܗ ܦܬܝܚܐ ܩܐ ܩܒܠܬܐ ܕܬܚܡܢܝܬ̈ܐ ܕܐܡܘܬ̈ܐ ܩܕ ܝܢܐ ܒܚܝܐ ܓܘ ܝܘܪܘܦ. ܗܕܝܐ ܓܘ ܕܐܢܐ ܗܘܠܬܐ ܓܘ ܡܬܚܐ ܕܐܢܐ ܬܠܬܐ ܝܘܡܢ̈ܐ، ܐܚܬܘܟܘܢ ܡܘܕܝ ܝܬܘܢ ܗܕܘܪܐ ܩܕ ܬܦܩܝܬܘܢ، ܝܢ ܬܩܬܩܝܬܘܢ ܬܪܥܢܐ ܕܚܘܝܕܐ ܝܘܪܘܦܢܝܐ؟ ܡܘܕܝ ܝܬܘܢ ܡܘܪܝܙܐ ܐܠܗ ܗܕܝܐ، ܫܘܬܐܣܢ، ܡܘܬܒܢ، ܬܢܚ ܠܗܘܢ ܓܒܢ، ܥܕܬܢ، ܡܘܕܝ ܝܬܘܢ ܡܘܪܝܙܐ ܩܕ ܬܦܩܝܬܘܢ ܒܘܬ ܚܘܝܕܐ ܕܝܘܪܘܦ، ܝܘܪܘܦܢܝܐ؟ ܒܠܟܐ ܙܚܡܬ ܝܠܗ ܥܠܝ ܕܗܡܙܡܢ ܒܟܠܗ ܝܘܪܘܦ، ܒܢܡܐ ܕܐܬܪ̈ܘܬܐ ܕܝܘܪܘܦ، ܒܣ ܝܕܥܢ ܐܟܐ ܓܘ ܣܘܝܕ، ܝܥܢܝ ܗܡܙܡܢ ܒܘܫ ܙܘܕܐ. ܐܢ ܕܘܟܢ̈ܐ ܐܚܪ̈ܢܐ ܠܝܬ ܠܝ ܝܕܥܬܐ ܡܘܕܝ ܝܢܐ ܒܪܝܐ، ܒܣ ܝܕܥܢ ܗܘܠܗ ܦܠܚܐ، ܝܥܢܝ ܩܕ ܡܛܝ ܕܘܟܢ̈ܐ، ܘܕܝܠܢܐܝܬ ܒܐܠܡܢܝܐ ܘܒܠܓܝܟܐ ܦܠܚܐ ܝܢܐ ܩܕ ܡܛܝ ܠܡܫܬܐܠܢ̈ܐ ܬܡܐ، ܘܡܡܛܝ ܩܠܐ ܕܗܘ ܡܢܕܝ ܕܝܠܗ ܒܪܝܐ، ܡܡܛܝ ܩܠܐ ܠܬܡܐ. ܒܣ ܐܟܐ ܓܘ ܣܘܝܕ ܡܓܪܘܒ ܠܢ، ܐܟܐ ܐܝܬܢ ܚܘܝܕܐ ܐܬܘܪܝܐ ܕܚܘܕܪܐ ܐܬܘܪܝܐ ܓܘ ܣܘܝܕ، ܡܓܪܘܒ ܠܗ ܪܒܐ ܘܦܠܚ ܠܗ ܪܒܐ ܒܕܐܝܐ ܘܡܨܝ ܠܗ ܡܡܛܐ ܩܠܢ ܪܒܐ media ܐܡܪܚ ܐܟܐ ܓܘ ܣܘܝܕ. ܠܫܘܠܛܢܘܬܐ ܐܝܬܠܢ ܩܝܘܡ̈ܐ ܓܘ ܦܪܠܡܢ ܕܣܘܝܕ، ܘܕܝܠܢܐܝܬ ܒܥܝܢ ܬܚܪܢ ܫܡܐ ܕܪܘܒܪܬ ܚܢܐ، ܝܠܗ ܚܕ ܝܠܐ ܐܬܘܪܝܐ ܙܝܪܟ ܝܠܗ ܪܒܐ. ܗܘ ܡܛܝܐ ܝܠܗ ܗܘܡܙܡܐ ܝܠܗ ܡܢ ܘܙܝܪܘܬܐ ܕܒܪܝܘܬܐ ܒܚܫܒܢ، ܘܛܠܝܒܐ ܝܠܗ ܡܢܝܗܝ إنه ܕܥܒܕܝ ܚܕ ܡܢܕܝ ܠܐܪܥܐ، ܘܡܫܘܪܝܢܐ ܝܢܐ ܗܡܙܘܡܐ ܒܕ إنه ܒܠܟܐ ܝܡܨܝ ܥܒܕܝ ܚܕ ܡܢܕܝ. ܒܗܘ ܓܒܐ ܪܫܡܝܐ ܐܘܠܐ. ܡܢ ܓܒܐ ܐܚܪܢܐ، ܐܚܢܝ ܐܝܬܠܢ ܘܠܝܬܢ، ܝܥܢܝ، ܫܒܘܩ ܡܢ media ܕܡܡܛܚ ܠܗ media ܕܣܘܝܕܝܐ ܒܚܕ ܐܘܪܚܐ ܪܒܐ ܨܦܝܝ. ܘܐܕܝܐ ܡܗܙܘܪܐ ܝܘܚ ܪܒܐ ܡܢܕܝܢ̈ܐ ܒܬ ܥܒܕܚ ܠܗܘܢ ܚܛܪ ܝܕܥܬܐ ܒܘܫ ܙܘܕܐ ܒܗܘ ܡܢܕܝ ܕܝܠܗ ܒܪܝܐ. ܐܕܝܐ ܦܝܫܠܗ ܚܘܝܕܐ ܐܬܘܪܝܐ ܕܣܘܝܕ ܡܐܟ ܡܒܘܥܐ ܠܛܒ̈ܐ ܕܝܢܐ ܒܫܩܠܐ ܟܠܗ media ܕܣܘܝܕ ܒܢܨܒܘܬܐ ܕܝܢܐ ܐܣܝܪ̈ܐ ܒܥܡܢ. ܐܘܐ ܡܢܕܝ ܐܡܪܢܗ ܠܝܬ ܟܘ ܡܙܕܬܐ ܒܝܗ، ܐܘܐ ܡܢܕܝ ܫܪܪܐ ܝܠܗ، ܝܥܢܝ ܬܠܝܦܘܢ̈ܬܐ ܐܬܝ ܠܢ ܡܢ ܟܠܗ media، ܡܢ ܟܠܗ ܡܫܬܐܠܢ̈ܐ، ܩܡ ܒܩܘܪܐ ܝܢܐ ܠܗܘ ܡܢܕܝ ܕܐܝܬ ܓܘ ܐܬܪܐ، ܗܘ ܡܢܕܝ ܕܝܠܗ ܒܪܝܐ. ܗܘ ܡܢܕܝ ܕܝܠܗ ܒܚܫܒܢ ܗܘ ܠܐ ܝܠܗ مشكلة ܕܝܘܪܘܦ ܒܣ، ܐܕܝܐ ܒܚܫܒܢ مشكلة ܟܠܗ ܕܘܢܝܐ ܝܠܗ. ܗܠ ܐܕܝܐ ܟܘ ܐܬܪܐ ܪܘܫܡܝܐ ܠܐ ܗܘܡܙܡ ܠܗ. ܒܣ ܐܚܟܝ ܐܢ media ܝܠܗ ܗܡܙܘܡܐ، ܬܠܦܙܝܘܢ ܝܢܐ ܗܡܙܘܡܐ، ܓܘ internet ܚܙܝܬ ܠܗ، ܒܣ ܡܫܬܐܠܢ̈ܐ ܪܘܫܡܝܐ ܠܐ ܗܘܡܙܡ ܠܗܘܢ. ܕܐܟܝ ܕܝܠܗ ܗܘܝܐ ܓܘ ܓܪܒܝܐ ܕܥܝܪܩ ܡܢܕܪܫ. ܒܚܫܒܢ ܠܐ ܝܠܗ ܡܛܝܐ، ܝܢ ܡܨܚ ܐܡܪܚ ܠܗ ܒܚܕ ܦܨܠܐ ܐܚܪܢܐ، ܒܠܟܐ ܠܐ ܝܠܗ ܒܚܙܝܐ ܓܘ agenda ܕܝܗܝ ܩܕ ܗܡܙܡܝ ܒܕܗܝ ܩܨܬ ܕܥܡܢ. ܦܐ ܙܚܡܬ ܝܠܗ ܐܘܦ ܐܟܐ ܓܘ ܝܘܪܘܦ، ܒܠܟܐ ܟܣܠܘܟܘܢ ܓܘ ܐܡܪܝܟܐ ܡܢܕܪܫ، إنه ܕܡܛܝܬܘܢ ܠܐܢ ܡܫܬܐܠܢ̈ܐ ܓܘ ܫܘܠܛܢܘܬ̈ܐ ܩܕ ܥܒܕܝ ܚܕ ܡܢܕܝ ܠܐܪܥܐ. ܪܒܝ ܫܡܥܘܢ، ܗܝ ܥܕܢܬܐ ܕܠܐܟܐ ܓܘ CNN ܘFox News ܘchannel ܐܚܪ̈ܢܐ، ܗܡܢ ܥܠܝ ܚܘܟܡܐ ܓܫܘܩܐ ܝܠܗ ܥܠܝܗܝ ܘܒܚܙܝܐ ܝܠܗ. ܝܥܢܝ ܡܥܢܝܘܗ ܚܘܟܡܐ ܕܐܡܪܝܟܐ ܠܐܟܐ ܐܢܐ ܒܗܡܙܡܢܘܟ، ܚܕ ܬܪܓܡ ܩܕ ܒܝܕܥܝܐ ܝܢܐ ܐܗܘܠ ܕܝܠܗ ܗܘܝܐ ܬܡܐ. ܡܢܕܝ ܩܕܡܝܐ intelligence ܕܝܗ، ܡܚܠܝܬܐ. ܘܗܘ ܡܢܕܝ ܬܪܝ media ܐܝܓܗ ܕܦܠܛܐ ܝܢܐ ܠCNN 6، 7 دقيقة ܝܢ Fox News، ܘܐܢܝ ܬܪܝ ܗܝ media ܒܘܫ ܚܝܠܢܬܐ news ܕܐܝܬܢ ܓܘ ܐܡܪܝܟܐ. So، ܐܡܪܝܟܝ̈ܐ ܒܝܕܥܝܐ ܝܢܐ. ܐܝܢܐ ܚܕ reaction ܕܦܠܛ ܡܢ وزارة الخارجية ܝܢ ܚܕ ܡܢܕܝ ܗܠ ܐܕܝܐ ܕܘܙ ܝܘܬ، ܠܐ ܝܠܗ ܦܠܛܐ. ܐܢܐ ܕܥܓܘܒܢ ܩܡܘ. ܐܢܐ ܗܡܘܢܐ ܝܘܢ CNN ܘFox ܐܘܦ ܓܘ England، Europe، ܟܠ ܕܘܟܢ̈ܐ ܐܝܬܠܗܘܢ. ܝܥܢܝ ܐܢܐ ܐܬܪ̈ܘܬܐ ܠܡܘܕܝ ܝܢܐ ܒܣܦܪܐ ܐܢܐ ܠܐ ܝܘܢ ܒܝܕܥܝܐ، ܣܒܒ ܠܝܬܠܗܘܢ ܚܕ ܡܢܕܝ defend ܥܒܕܝ ܠܗ. ܣܒܒ ܐܢܝ ܟܠܝܐ ܝܢܐ ܠܚܕ ܓܒܐ، ܠܐ ܝܢܐ ܬܚܡܘܢܐ ܕܦܪܡܝ ܠܗ ܡܠܬܢ، ܦܪܡܝ ܟܪ̈ܣܛܝܢܐ، ܐܘܦ ܚܕ ܠܐ ܝܠܗ ܬܚܡܘܢܐ. ܟܠܝܗܝ ܒܚܙܝܐ ܝܢܐ. ܠܐ ܝܠܗ ܩܨܬ ܐܚܟܝ ܐܡܪܚ media ܕܝܢ، ܕܡܠܬܢ. Media ܐܚܪܬܐ ܐܡܪܐ ܝܠܗ. ܐܝܢܐ reaction ܠܝܬܢ ܚܕ ܩܐܡ ܐܡܪ ܚܕ ܡܢܕܝ، ܠܐ ܝܘܢ ܒܝܕܥܝܐ ܡܢ ܡܘܕܝ ܝܢܐ ܒܙܕܥܝܐ. ܐܢ ܡܫܠܡܢ̈ܐ ܒܓܢܝܗܝ ܐܡܪܐ ܝܢܐ ܐܢܐ ܩܛܘܠܐ ܝܢܐ. ܐܢܐ ܥܓܘܒܢ ܒܐܬܪ̈ܘܬܐ ܕso-called ܟܪ̈ܣܛܝܢܐ، ܐܗܐ ܡܢܕܝ ܠܐ ܝܢܐ ܥܒܕܘܗ. ܒܣ ܗܡ ܡܢܝ ܒܟܠܐ ܡܢܢ؟ ܟܠܗ ܟܪܣܛܝܢܘܬܐ ܟܠܗ. ܟܠܗ ܡܢ ܟܠ ܦܩܕ، ܦܩܕ. ܒܚܫܒܢ ܠܐ ܝܠܗ ܩܨܬ ܕܟܪܣܛܝܢܘܬܐ، لأن ܐܬܪ̈ܘܬܐ ܕܚܡܪܐ ܐܚܢܝ ܒܪܝܫܐ ܚܕ ܐܢܐ ܟܪ̈ܣܛܝܢܐ، ܒܣ ܒܚܫܒܢ ܐܢܐ ܠܐ ܝܢܐ ܟܪ̈ܣܛܝܢܐ. ܐܢܐ ܫܩܝܠܐ ܝܢܐ ܡܢ ܟܪܣܛܝܢܘܬܐ ܐܚܟܝ ܚܐܪܘܬܐ، ܐܚܟܝ ܕܝܡܘܩܪܛܝܘܬܐ ܕܝܠܗ ܝܗܒܬܐ ܘܫܩܠܬܐ ܕܝܠܗ ܓܘ ܡܫܝܚܝܘܬܐ، إنه ܐܝܬܠܘܟ ܙܕܩܐ ܕܗܡܙܡܬ، ܐܝܬܠܘܟ ܙܕܩܐ ܕܥܒܕܬ، ܐܬܝ ܒܪܢܫܐ، ܐܝܬܠܘܟ ܙܕܩܐ، ܐܝܬܠܘܟ ܘܠܝܬܐ ܓܪܓ ܥܒܕܬ ܠܗ. ܐܘܐ ܡܢܕܝ ܡܐܟ ܩܢܘܢܐ ܩܐ ܚܝܘܬܝܗܝ، ܡܐܟ ܠܘ ܩܐ ܐܬܪܐ ܕܝܗܝ. ܡܐܟ ܢܡܘܣܐ ܩܐ ܐܬܪܐ ܕܝܗܝ. ܠܐ ܝܢܐ ܫܩܝܠܐ ܡܢ ܡܫܝܚܝܘܬܐ ܫܒܘܩ ܡܢ ܕܐܘܐ ܡܢܕܝ. ܐܘܐ ܡܢܕܝ ܨܦܝܝ ܝܠܗ، ܒܣ ܐܢܐ ܠܐ ܝܢܐ ܡܫܝܚܝ̈ܐ. ܐܢܐ ܒܓܘܓܐ ܝܢܐ ܚܘ ܚܕ أجندة، ܒܚܫܒܢ ܣܪܛܐ ܝܠܗ ܒܝܘܬܪܢܐ ܕܝܗܝ، مصالح ܕܝܗܝ، ܒܐܬܪ̈ܘܬܐ ܕܬܡܐ. ܟܡܐ ܒܬ ܩܢܝ ܐܢ ܟܠܝ ܠܗ ܡܢ ܕܐܢܝ ܝܢ ܡܢ ܕܐܢܝ. ܒܚܙܝܐ ܝܘܚ ܗܘ ܡܢܕܝ ܕܝܠܗ ܒܪܝܐ ܓܘ ܓܪܒܝܐ، ܘܒܚܫܒܢ ܒܙܕܥܝܐ ܝܢܐ ܕܠܐ ܗܕܝܐ ܡܫܪܐ، ܘܡܘܪ ܡܫܘܪܝ ܠܗ ܓܘ ܣܘܪܝܐ ܡܢܕܪܫ. ܐܡܪܝܟܝ̈ܐ ܠܐ ܥܒܕ ܠܗܘܢ ܟܘ ܡܢܕܝ ܗܠ 8 ܒܛܒܚ، ܥܕܢܐ ܕܡܩܘܪܒܢܐ داعش ܡܢ ܡܕܝܢܬܐ ܕܐܪܒܝܠ. ܘܐܪܒܝܠ ܝܠܗ، ܐܡܪܚ ܐܪܫܟܝܬܐ ܕܩܘܪܕܝܐ ܕܓܪܒܝܐ. ܘܒܚܙܝܐ ܝܘܚ ܐܘܦ ܓܘ ܣܘܪܝܐ، ܐܡܪܝܟܐ ܡܢܕܪܫ ܡܚܝܬܐ ܝܠܗ ܐܢ ܕܘܟܢ̈ܐ ܕܝܬܐ ܡܚܝܬܘܗ، ܐܝܡܢ ܡܩܘܪܒܢܐ داعش ܘܥܒܪܬܐ ܝܠܗ ܠܡܕܝܢܬܐ ܕܟܘܒܢܝ عين عرب، ܕܝܠܗ ܓܘ ܓܪܒܝܐ ܕܣܘܪܝܐ. ܩܐ ܗܕܟܐ ܒܚܙܝܐ ܝܘܚ ܗܝ أجندة ܕܝܗܝ ܐܕܝܐ ܡܫܘܠܛܐ ܝܠܗ ܠܘ ܩܢܝܬܐ ܕܝܗܝ ܡܢ ܚܕ ܡܒܝܘܢܐ ܚܕ ܫܘܠܛܢܐ ܩܘܪܕܝܐ ܒܕܗܝ ܦܢܝܬܐ ܒܬ ܗܘܐ. ܡܢ ܥܡܢ ܒܚܫܒܢ ܠܝܬܠܢ ܟܘ ܩܢܝܬܐ ܡܢܗ، ܘܒܠܟܐ ܡܢܕܪܫ ܩܘܪܕܝܐ ܥܒܕܐ ܝܢܐ ܡܦܠܘܚܐ ܝܢܐ ܫܡܐ ܕܡܫܝܚܝܘܬܐ، وإنه ܐܢܐ ܒܚܡܝܐ ܝܢܐ ܡܫܝܚܝ̈ܐ، ܟܠܗ ܚܛܪ ܕܗܝ propaganda إعلامية ܕܝܗܝ، media ܕܝܗܝ، ܩܕ ܫܩܠܝ ܒܙܘܕܐ ܡܢ ܐܬܪ̈ܘܬܐ ܕܡܥܪܒܐ. ܡܝܩܪܐ ܫܡܥܘܢ، ܐܝܟ ܕܒܝܕܥܝܐ ܕܐܬܢ، United Nation ܐܝܬܠܗܘܢ human right، ܗܩܘܝܬ̈ܐ ܐܢܫܝ̈ܐ، ܐܝܬܠܗܘܢ ܟܠ ܐܬܪ̈ܘܬܐ ܐܝܬܠܗ ܚܕ وزير ܒܕܐܗܐ ܕܪܓܐ. ܐܢܐ ܗܩܘܝܬ̈ܐ ܐܢܫܝ̈ܐ ܕܘܙ مصالح ܐܝܬܠܗܘܢ ܐܢܐ ܐܬܪ̈ܘܬܐ، ܐܝܢܐ ܐܢܐ ܗܩܘܝܬ̈ܐ ܐܢܫܝ̈ܐ ܝܢ حقوق الإنسان، ܐܢܐ ܓܪܓ ܢܛܪܝ ܠܗܘܢ ܝܢ ܕܓܘܠܐ ܝܢܐ ܟܠܝܗܝ. ܕܡܓܕ، ܝܥܢܝ، ܐܢܐ ܒܝܕܥܝܐ ܝܘܢ ܣܙܓܘܪܢ ܡܢܘܟ ܩܕ ܐܬܪ̈ܘܬܐ ܠܐ ܝܢܐ ܫܡܐ ܟܪ̈ܣܛܝܢܐ ܒܠܟܐ، ܐܝܢܐ ܠܐ ܝܢܐ ܟܪ̈ܣܛܝܢܐ، ܐܗܐ ܒܝܕܥܝܐ ܝܘܚ، مصالح ܕܓܢܝܗܝ. ܐܝܢܐ ܐܢܐ ܗܩܘܝܬ̈ܐ ܐܢܫܝ̈ܐ، families، ܝܠ̈ܐ ܙܥܘܪ̈ܐ، ܣܒ̈ܐ، ܓܘܪ̈ܐ ܒܫܢ̈ܐ، ܡܪ̈ܥܐ، ܘܝܢܐ ܪܙܠܐ ܓܘ ܕܫܬܐ ܕܢܝܢܘܐ ܘܓܘ ܗܕܝܐ ܓܘ ܚܒܘܪ. ܐܢܐ ܚܕ ܩܠܐ ܠܐ ܝܠܗ ܦܠܛܐ ܐܘܦ ܡܢ ܕܐܢܐ. ܨܠܝܒܐ ܣܡܘܩܐ ܝܠܗ، ܘܐܚܪܢܐ ܘܫܪܟܐ، ܠܝܬܢ ܚܕ ܩܠܐ. ܝܥܢܝ ܗܠ ܐܝܡܢ ܐܢܐ ܐܢܫ̈ܐ ܒܪܫܝ، ܩܕ ܐܚܢܢ ܚܕܟܡܐ ܐܢܫ̈ܐ ܝܘܚ ܐܢܫ̈ܐ ܫܠܡܐ، ܠܐ ܝܘܚ ܐܢܫ̈ܐ ܕܦܠܫܐ، ܗܝܟ ܥܕܢܐ ܠܐ ܝܘܚ ܐܘܓܙܐ ܩܐ ܚܕ ܐܬܪܐ، ܗܝܟ ܥܕܢܐ ܠܐ ܝܘܚ ܩܝܡܐ ܫܩܝܠܐ ܟܟܐ ܠܚܕ ܐܬܪܐ ܐܚܪܢܐ، ܝܢ ܐܬܪܐ ܕܓܢܢ، ܝܢ ܐܬܪ̈ܘܬܐ ܐܚܪ̈ܢܐ. ܐܚܢܝ ܚܝܚ ܒܫܠܡܐ ܗܠ ܐܕܝܐ. ܗܠ ܐܝܡܢ ܐܢܝ ܐܢܫ̈ܐ ܠܐ ܬܚܪܝ، ܐܢ ܬܠܬܐ ܓܢܬ̈ܐ ܡܫܠܡܢ̈ܐ ܐܬܐ ܠܗܘܢ ܩܛܠܐ ܓܘ ܐܡܪܝܟܐ ܘܐܬܢ ܫܡܝܥܐ ܝܘܬ ܐܝܐ. ܐܘܦ ܐܝ ܒܘܫ ܚܕ ܩܨܬ parking ܘܒܝܠܗ ܗܘܐ ܡܓܠܕܐ. ܘܐܝܢܐ ܐܡܪܐ ܬܠܬܐ ܡܫܠܡܢ̈ܐ ܩܛܝܠܐ ܠܗܘܢ ܬܡܐ. ܐܝ ܪܒܐ ܨܦܝܝ ܐܗܐ ܡܠܬ ܓܘ ܐܬܪܐ، ܓܘ ܐܬܪܐ ܕܥܝܪܩ، ܓܘ ܐܬܪܐ ܕܠܒܢܢ، ܓܘ ܣܘܪܝܐ، ܐܢܝ ܠܝܛ̈ܐ ܕܝܢܐ ܡܝܘܝܐ ܐܗܐ ܒܪܝܫܢ ܐܘܦ ܚܕ ܠܐ ܝܠܗ ܦܬܚܐ ܦܘܡܗ، ܐܢܐ ܠܐ ܝܘܢ ܒܝܕܥܝܐ ܩܡܘ. ܠܐ ܝܘܚ ܐܢܫ̈ܐ ܐܚܢܝ؟ ܠܐ، ܠܐ ܝܠܗ ܩܨܬ ܕܐܚܢܝ ܠܐ ܝܘܚ ܐܢܫ̈ܐ، ܒܚܫܒܢ ܐܝܬܢ ܬܪܝ ܩܛܪ̈ܐ ܒܕܐܝܐ ܩܨܐ. ܚܕ ܓܒܐ ܐܠܢ ܝܠܗ ܘܚܕ ܓܒܐ ܐܠܝܗܝ ܝܠܗ. ܓܒܐ ܕܐܠܢ، ܐܘܦ ܐܚܢܝ ܠܐ ܝܘܚ ܡܨܝܐ ܡܕܘܥܚ ܒܗܘ ܚܝܠܐ ܕܐܝܬܠܢ. ܗܠ ܐܕܝܐ ܠܝܬܠܢ ܗܘ ܚܝܠܐ ܠܐܪܥܐ. ܗܪ ܗܘ ܐܘܪܚܐ ܕܝܘܚ ܒܓܘܓܐ ܒܝܗ، ܐܢܐ ܐܡܪܢ ܐܘܪܚܐ ܡܫܝܚܝܐ ܝܠܗ، ܕܐܟܝ ܕܝܠܗ ܐܡܝܪܐ ܡܫܝܚܐ، ܡܚܐ ܠܘܟ ܚܕ ܠܘܐ ܦܬܐ ܝܗܒܬ ܠܗ ܗܘ ܐܚܪܢܐ. ܐܚܢܝ ܝܠܝܦܚ ܗܕܟܐ ܚܝܚ، ܡܐܟ ܐܡܪܘܟ ܐܚܢܝ ܐܢܫ̈ܐ ܕܫܠܡܐ. ܐܢ ܐܢܫ̈ܐ ܕܫܠܡܐ ܒܠܟܐ ܛܠܝܗܝ، ܛܠ ܕܐܢ ܐܬܪ̈ܘܬܐ ܕܡܥܪܒܐ، ܝܠܗ ܒܘܫ ܨܦܝܝ ܕܗܘܝ ܟܣܠܝܗܝ. ܒܘܫ ܨܦܝܝ ܡܢ ܕܗܘܝ ܕܘܟܢ̈ܐ ܐܚܪ̈ܢܐ، ܣܒܒ ܗܘ، ܐܡܪܚ ܗܘ ܦܨܠܐ civil، ܗܘ ܦܨܠܐ ܡܪܕܘܬܢܝܐ، ܗܘ ܦܨܠܐ ܡܕܝܢܝܐ ܕܐܝܬ ܬܡܐ، ܗܘ ܠܐ ܩܒܠܝ ܠܗ، ܣܒܒ مصلحة ܕܝܗܝ إنه ܕܦܝܫܝ ܐܢܝ ܥܡܐ ܬܡܐ، ܐܢܝ ܩܫܝ̈ܐ، ܐܢܝ ܡܫܠܡܢ̈ܐ ܒܣ ܕܬܘܕܝ ܦܠܫܝ ܡܘܝܕܠܐ، ܩܕ ܡܛܝ ܠܗܘ ܢܝܫܐ ܕܝܗܝ، ܝܕܥܬ ܢܝܫܐ ܕܝܗܝ ܡܠܐ، ܟܟ̈ܐ ܝܢܐ، ܙܘܙ̈ܐ ܝܢܐ، ܙܒܢܬܐ ܘܫܩܠܬܐ ܕܗܘ ܡܢܕܝ ܕܐܝܬ ܬܡܐ. ܐܘܐ ܚܕ ܡܢܝ ܝܠܗ، ܘܐܢܐ ܒܬܚܪܢ ܒܕܐܝܐ ܩܨܬ ܒܣ ܐܕܝܐ ܕܥܪܢ ܠܗܘ ܡܢܕܝ ܕܝܠܗ ܒܪܝܐ ܬܡܐ. ܐܢܐ ܒܘܩܪܝ ܚܕܟܡܐ ܡܢ ܕܝܢܐ ܦܠܚܐ ܓܘ ܗܝܪ̈ܝܬܐ ܐܕܝܐ ܓܘ ܣܟܐ، ܗܘܡܙܡ ܠܢ ܡܢܝܗܝ، ܐܡܝܪܐ ܝܠܗ ܛܠܝ ܚܕ ܬܡܐ، ܐܡܝܪܐ ܝܠܗ، ܐܢܐ ܒܥܝܢ ܐܡܪܢ ܚܕ ܡܢܕܝ، ܐܢ ܡܨܝ ܠܘܟܘܢ ܐܚܬܘܢ ܩܡ ܬܪܥܐ، ܐܘܐ ܡܢܕܝ ܬܚܡܢܘ ܒܝܗ. ܐܚܢܝ ܠܐ ܝܘܚ ܣܢܝܩܐ ܩܐ ܡܐܟܘܠܬܐ. ܐܚܢܝ ܠܐ ܝܘܚ ܣܢܝܩܐ ܩܐ ܓܘܠܐ. ܝܐ ܡܨܚ ܐܟܠܚ، ܚܕ ܣܦܘܐ ܟܠ ܝܘܡ ܡܠܝܢܐ ܝܠܗ ܕܦܝܫܚ ܚܝܐ. ܒܣ ܐܚܢܝ ܣܢܝܩܐ ܩܐ ܚܝܠܐ. ܐܢ ܐܝܬ ܗܘܐ ܠܢ ܚܝܠܐ ܐܕܝܐ ܠܐܪܥܐ، ܐܘܐ ܡܢܕܝ ܠܐ ܒܪܐ ܗܘܐ. ܩܡܘ ܒܣܦܪܢ ܐܕܝܐ، ܩܘܪܕܝܐ ܕܐܬܝ ܗܝܪܝ ܠܝ ܘܩܘܪܕܝܐ ܠܐ ܝܢܐ ܗܝܘܪܝ، ܩܘܪܕܝܐ ܟܠܝܐ ܝܢܐ، ܒܣܦܪܐ ܝܢܐ ܕܐܥܫ ܕܥܒܪܐ ܚܕܐ ܓܗܐ ܐܚܪܬܐ ܠ300 ܠܐܢ ܕܘܟܢ̈ܐ ܕܝܗܝ ܩܕ ܦܠܫܝ. ܐܢ ܐܚܢܝ ܡܘܣܡ ܗܘܐ ܠܢ ܒܠܐ، ܐܝܟ ܐܡܪܢ ܣܘܪܝܐ، ܡܢ ܕܗܘ ܝܘܡܐ ܕܩܝܡܬܐ ܝܠܗ ܗܘ ܦܠܫܐ ܓܘ ܣܘܪܝܐ، ܡܢ 2000 ܐܢܝ 4 ܫܢ̈ܐ، ܒܠܟܐ ܗܘܐ ܗܘܐ ܠܢ ܐܢܫ̈ܐ ܐܕܝܐ ܗܘܠܗ ܕܪܝܫܐ ܡܕܘܪܒܐ، ܟܫܝܪ̈ܐ ܦܝܫܠܗܘܢ ܛܢܢܐ ܕܟܟ̈ܐ، ܦܝܫܠܗܘܢ ܩܡ ܕܗܘܐ ܠܢ ܡܢܝܢܐ، ܘܦܝܫܠܗܘܢ ܗܘܐ ܠܢ ܡܘܪܝܙܐ، ܐܘܐ ܡܢܕܝ ܠܐ ܒܪܐ ܗܘܐ. ܐܚܢܝ ܩܛܪܐ ܕܝܢ ܝܠܗ ܙܒܢܘܬܐ ܕܝܢ، ܠܐ ܝܠܗ ܗܘ ܚܝܠܐ ܕܝܢ. ܡܢ ܩܕܡ ܫܘܠܚ ܒܫܝܢܐ ܐܚܘܢܢ ܫܡܥܘܢ، ܐܕܝܢ ܠܐܟܐ ܒܩܪܝܐ ܝܘܚ ܓܘ ܛܒ̈ܐ، ܩܕ ܡܕܘܥܐ ܝܢܐ، ܩܕ ܐܡܪܐ ܝܢܐ ܕܐܥܫ ܕܘܠܗ ܫܪܘܝܐ ܒܩܛܠܐ ܡܢ ܒܢܝ̈ ܥܡܢ. ܐܝܬ ܐܡܪܐ أعلنت المصادر نقلها عن أحد أقارب الأسرى المسيحيين المخطوفين في سوريا أن تنظيم داعش الإرهابي في سوريا قام بتنفيذ عملية الإعدام بعض الأسرى الذي يبلغ عددهم 150 أسيرا مخطوفين ومؤخرا في محافظة حسكة شمال سوريا. أضاف أن داعش قتل اثنين منهم بالرصاص في تل هرمز، ومنهم ابن عمهم 65 ܫܢ̈ܐ. ܠܐ ܡܕܥܝ ܟܡܐ ܫܪܝܪܘܬܐ ܐܝܬܢ ܓܘ ܕܐܗܐ ܒܘܝܢܐ ܩܕ ܦܝܫܬܐ ܝܠܗ ܓܘ ܛܒ̈ܐ ܡܕܟܘܪܐ ܝܢܐ ܩܕ ܫܘܪܐ ܠܗܘܢ ܒܩܛܠܐ ܡܢ ܕܐܢܝ ܕܝܚܣܝܪ̈ܐ ܩܕ ܝܢܐ ܕܒܝܩܐ ܕܐܥܫ. ܗܘ ܡܢܕܝ ܕܝܕܥܚ ܠܗ ܐܢܐ ܫܡܝܥܢ إنه ܕܐܥܫ ܫܘܕܪܬܐ ܝܠܗ ܚܕ ܟܬܒܐ ܩܐ ܐܘܒܡܐ، إنه ܒܛܠܒܐ ܝܠܗ ܡܢܗ ܚܕܟܡܐ ܡܢܕܝܢ̈ܐ ܠܐ ܝܢ ܚܙܝܐ ܐܢܐ ܟܬܒܐ، ܒܣ ܗܘ ܡܢܕܝ ܕܝܢ ܫܡܝܥܐ ܡܪܘܟܘܢ. ܘܐܡܝܪܐ ܝܢܐ ܐܝܬܠܢ 150 ܐܣܝܪ̈ܐ ܟܣܠܢ ܒܬ ܩܛܠܚ ܠܗܘܢ ܐܢ ܠܐ ܥܒܕ ܠܘܟ ܗܘ ܡܢܕܝ ܕܒܥܝܚ ܠܗ، ܗܘ ܒܐܘܐ ܟܬܒܐ ܕܝܠܗ ܫܘܕܪܐ ܩܐ ܐܘܒܡܐ. ܠܐ ܝܢ ܟܬܒܐ ܡܘܕܝ ܒܝܗ، ܦܠܐ ܝܢ ܡܘܬܒܐ. ܒܣ ܗܘ ܡܢܕܝ ܕܝܕܥܢ ܐܢܐ 100 ܓܘ 100 إنه ܒܪܝܐ ܝܠܗ ܩܨܬܐ ܪܒܐ. ܝܥܢܝ ܡܐܟ ܕܝܢ ܐܡܝܪܐ ܩܐܠܘܟܘܢ، ܐܕܝܘܡ ܬܪܝ ܓܗ̈ܐ ܫܡܝܥ ܠܢ إنه ܐܝܬܢ ܐܢܫ̈ܐ ܗܘܠܗ ܪܘܦܝܐ ܘܐܘܪܚܝܗܝ ܠܣܟܐ. ܘܗܠ ܐܕܝܐ ܐܘܦ ܚܕ ܡܢܝܗܝ ܠܐ ܝܠܗ ܡܛܝܐ ܠܣܟܐ. ܦܐ ܐܝܬ ܨܒܐ ܡܪܝܐ ܐܘܐ ܡܢܕܝ ܠܐ ܗܘܐ ܕܘܙ. ܨܒܐ ܡܪܝܐ ܐܘܐ ܡܢܕܝ ܠܐ ܗܘܐ ܕܘܙ. ܠܐ ܝܢ، أكيد ܐܕܝܐ ܒܬ ܥܒܕܚ اتصالات ܕܝܢ ܡܢܕܪܫ ܘܡܒܩܪܚ ܚܙܚ ܐܢ ܐܝܬ ܚܕ ܡܢܕܝ. ܐܢܐ ܡܢ ܟܣܠܝ ܒܚܫܒܢ ܐܢܐ ܦܪܩܐ ܝܢܐ ܒܘܩܪ̈ܐ ܡܢܝ، ܐܚܘܢܐ ܫܡܥܘܢ، ܐܝܬܠܢ ܗܝܒܝ ܒܬ ܗܘܚ ܗܪ ܠܝܣܘܪܐ ܡܘܚܕܠܐ، ܐܚܢܢ ܠܐܟܐ ܒܬ ܗܘܝ ܠܢ ܚܘܪܙܐ ܩܐ ܡܬܚܐ ܕ3 ܣܥܬ̈ܐ ܐܚܪ̈ܢܐ ܠܐܟܐ ܒܬ ܗܘܚ، ܘܡܢ ܒܬܪ ܗܕܟ ܩܐ ܣܥܬ 5 ܕܝܢ ܒܬ ܡܫܢܝܐ EMBSAT ܠܫܝܟܓܘ، ܡܢ ܫܝܟܓܘ ܡܢ ܡܘܬܒܐ ܐܘܡܬܢܝܐ ܐܬܘܪܝܐ ܒܬ ܗܘܝ ܠܗܘܢ ܚܘܪܙܐ ܚܝܐ ܩܐ ܣܥܬ 5 ܒܥܕܢܐ ܕܟܠܝܦܘܪܢܝܐ، 7 ܒܥܕܢܐ ܕܫܝܟܓܘ. ܐܢܝ ܙܐ ܒܬ ܡܩܪܒܝ ܚܕܟܡܐ ܛܒ̈ܐ ܩܐ ܕܝܢ، ܗܘ ܡܢܕܝ ܕܐܝܬܠܗܘܢ ܒܬ ܡܕܥܝ ܩܐ ܒܢܝ̈ ܐܘܡܬܢ، ܒܘܬ ܚܘܪܙܐ ܒܬ ܐܙܠ ܠܩܕܡܐ. ܐܢ ܐܝܬܢ ܡܢܕܝܢ̈ܐ ܛܒ̈ܐ ܐܢܢܩܝ̈ܐ، ܐܢ ܙܚܡܬ ܠܐ ܗܘܝܐ ܡܕܥܬ ܩܐ ܕܝܢ ܩܕ ܐܚܢܢ ܗܪ ܠܐܟܐ ܝܘܚ ܥܠ ܓܘ EMBSAT، ܒܬ ܡܕܥܚ ܠܗ ܩܐ ܒܢܝ̈ ܐܘܡܬܢ. ܡܢܝ ܗܘܝܬ ܒܣܝܡܐ ܪܒܐ، ܐܚܘܢܐ ܫܡܥܘܢ، ܩܐ ܥܕܢܐ ܘܩܐ ܐܡܦܘܪܐ ܘܡܘܕܥ ܠܘܟ ܩܐ ܒܢܝ̈ ܐܘܡܬܢ ܒܘܬ ܐܗܘܠܬܐ ܕܝܠܗ ܩܘܡܐ ܓܘ ܡܬܚܐ ܕܐܢܝ ܬܪܝ ܝܘܡܢ̈ܐ ܕܩܘܡ ܠܗܘܢ ܓܘ ܚܒܘܪ. ܗܘܝܬ ܒܣܝܡܐ ܪܒܐ. ܡܢܝ ܕܗܘܝܬ ܒܣܝܡܐ ܪܒܐ ܪܒܐ، ܐܚܢܝ ܒܛܥܢܐ ܝܘܚ ܡܢܬܘܟ ܘܒܚܝܠܐ ܕܐܠܗܐ ܒܬ ܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ ܥܡ ܐܘܚܕܠܐ، ܚܕ ܐܚܪܬܐ ܗܘܝܬ ܒܣܝܡܐ ܪܒܐ ܪܒܐ ܩܐ ܕܐܢܝ ܛܒ̈ܐ ܘܡܦܪܡܬܐ ܕܐܘܡܬܢ ܡܘ ܗܘܝܐ ܝܠܗ. ܗܠܒܬ ܐܘܡܬܢ ܣܢܝܩܬܐ ܝܠܗ ܘܨܗܝܬܐ ܝܠܗ ܠܛܒ̈ܐ. ܒܚܝܠܐ ܕܐܠܗܐ ܐܢ ܐܗܐ ܚܒܪܐ ܐܚܪܝܐ ܫܡܥ ܠܢ ܡܦܫܡܢܐ ܠܐ ܗܘܐ، ܐܝܢܐ ܗܘܝܬ ܥܡܢ ܟܠ ܥܕܢܐ ܘܩܪܒܬ ܠܢ ܘܡܕܥܬ ܠܢ ܒܛܒ̈ܐ ܐܢܬ ܘܚܒܪ̈ܘܬܘܟ ܘܟܡܐ ܕܐܝܬܠܢ ܐܚܢܢ ܕܐ ܓܪܒܚ ܡܢ ܐܬܪ̈ܘܬܐ ܐܚܪ̈ܢܐ، ܩܕ ܐܢܝ ܛܒ̈ܐ ܡܡܛܝܚ ܠܗܘܢ ܩܐ ܒܢܝ̈ ܐܘܡܬܢ. ܗܘܝܬ ܒܣܝܡܐ ܪܒܐ ܪܒܐ. ܪܫ ܪܫܝ، ܐܘܦ ܐܢܐ ܐܝܩܪܐ ܛܠܝ ܗܘܐ ܕܝܘܢ ܗܘܐ ܡܢܘܟܘܢ ܐܕܝܐ ܡܬܚܐ ܕܐܝܐ ܣܥܬ، ܘܨܒܐ ܡܪܝܐ ܦܝܫܚ ܒܐܣܪܐ ܘܡܕܥܚ ܠܘܟܘܢ ܘܡܕܥܝܬܘܢ ܠܢ ܒܗܘ ܡܢܕܝ ܕܒܪܐ ܚܕܬܐ، ܘܡܐܟ ܕܐܡܝܪܐ، ܨܒܐ ܡܪܝܐ ܗܘ ܡܢܕܝ ܕܚܫܡܝܐ ܘܛܒܐ ܐܚܪܝܐ ܕܠܐ ܗܘܐ ܕܘܙ. ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ. ܗܘܝܬ ܒܣܝܡܐ ܫܡܥܘܢ، ܘܪܒܫܐ ܒܪܝܟܐ ܠܘܟ، ܐܢ ܗܪ ܒܬ ܗܘܚ الاتصال ܐܝܟ ܕܐܡܪܝ. ܝܐ، ܒܫܝܢܐ. ܗܘܝܬ ܒܣܝܡܐ. ܗܘܝܬ ܒܣܝܡܐ. ܒܣܝܡܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܝܘܐ ܐܚܘܢܢ ܪܒܝ ܫܡܥܘܢ ܙܝܬܘ، ܝܗܘܐ ܡܢ ܣܘܝܕܢ ܘܡܢ ܐܣܝܪܝܐ TV، ܕܚܙܐ ܠܘܟܘܢ ܫܩܠ ܠܢ ܝܗܒܠܢ ܡܘܕܠܐ ܒܛܒ̈ܐ ܘܐܝܟܢܝܘܬܐ ܕܒܢܝ̈ ܐܘܡܬܢ ܓܘ ܚܒܘܪ ܘܩܡܫܠܐ ܘܚܣܟܐ، ܕܝܠܗ ܩܘܡܐ ܓܘ ܣܘܪܝܐ ܟܠܢܐܝܬ، ܝܢܐ ܦܪܝܫܐܝܬ، ܗܡܙܡ ܠܢ ܒܕܐܢܝ ܐܝܟܢܝܘܬܐ ܕܝܢܐ ܒܢܝ̈ ܐܘܡܬܢ ܒܚܝܐ ܬܡܐ. ܒܬ ܐܙܠܚ ܠܚܕ ܡܢܝܚܬܐ ܟܪܝܬܐ ܘܒܬ ܕܥܪܚ ܥܡܘܟܘܢ. ܐܚܢܢ ܗܡܫܐ ܒܬ ܗܘܚ ܠܝܣܘܪܐ ܡܢ ܒܢܝ̈ ܐܘܡܬܢ، ܒܬ ܓܪܒܚ ܡܛܚ ܠܣܘܪܝܐ ܓܘ ܕܐܝܐ ܥܕܢܐ. ܐܝܬܠܢ ܗܝܒܝ ܒܬ ܗܘܚ ܡܢܬܝܢ̈ܐ، ܐܢܝ ܙܐ ܚܙܚ ܡܢ ܓܘ ܠܒܐ ܕܣܘܪܝܐ، ܡܢ ܬܡܐ، ܡܢ ܓܘ ܠܒܐ ܕܐܝܟܢܝܘܬܐ ܕܝܠܗ ܩܘܡܐ ܬܡܐ، ܒܬ ܗܡ ܚܙܚ ܡܘ ܝܠܗ ܩܘܡܐ، ܗܠ ܐܝܟܐ ܡܛܝܬܐ ܝܠܗ ܐܝܟܢܝܘܬܐ ܕܒܢܝ̈ ܐܘܡܬܢ، ܐܦܢ ܕܝܠܗ ܒܝܕܥܝܐ ܝܘܚ ܩܕ ܝܠܗ ܡܦܫܡܢܐ، ܐܝܢܐ ܐܚܢܢ ܓܪܓ ܡܡܛܝܚ ܠܗ ܐܗܐ ܩܠܐ ܩܐ ܟܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ. ܦܘܫܘܢ ܥܡܢ. ܐܬܐ ܒܚܪܘܝܐ ܕܟܘܬܠܢ ܡܝܡܐ ܒܘܥܐ ܡܫܚܠܦܐ ܓܘ ܡܘܕܥܝ. ܕܘܡܢܝܘܢܘ ܕܣܘܗܕܐ ܕܢܦܝܠܝ ܡܘ ܝܘܡܐ ܕܥܒܘܪ ܕܕܥܫ ܠܩܪܝܘܬܐ ܕܬܝܡ ܡܢ ܕܘ ܢܗܪܐ ܕܚܒܘܪ، ܗܠ ܠܥܕܘ ܗܢܐ ܐܫܬܘ ܣܘܗܕܐ: ܡܝܠܕ ܣܡܝ ܡܬܠ ܒܙ، ܫܡܥܘܢ ܨܘܡܘ ܡܬܠ ܗܪܡܙ، ܐܒܪܗܝܡ ܩܛܝܢܐ ܡܬܠ ܗܪܡܙ، ܓܘܠܝܢ ܐܘܣܐ ܡܚܣܟܐ، ܓܘܙܝܦ ܥܦܐ ܡܚܣܟܐ، ܘܡܪܝܘܣ ܗܪܡܙ ܡܚܣܟܐ. ܘܟܐ ܛܝܒܐ ܕܓܘ ܕܡܘܕܥܝ ܕܚܕ ܘܥܣܪܝ ܦܪ̈ܨܘܦܐ ܡܩܪܝܬܘ ܬܠܓܘܪܢ ܕܟܬܘܢ ܐܣܝܪ̈ܐ ܘܡܣܝܟܐ ܡܕܥܫ ܡܬܪܦܢ ܘܗܢܐ ܒܐܘܪܚܐ ܠܡܕܝܢܬܐ ܕܚܣܟܐ. ܘܠܡܝܕܢܘ ܡܫܓܠܢ ܥܡ ܐܕܡܘܢ ܓܒܪܝܠ ܕܟܬܝܘ ܒܚܣܟܐ ܕܡܘܕܥ ܠܢ ܒܛܝܒܐ ܒܚܪܘܝܐ ܕܟܐ ܓܒܐ ܘܕܐܡܪ ܠܗ: ܫܠܡܐ ܥܠܘܟܘܢ. ܐܢܐ ܐܕܡܘܢ ܓܒܪܝܠ، مدينة حسكة، ܐܙܘܪ. ܐܝܟܢܝܘܬܐ ܕܐܢܫ̈ܐ ܕܝܢ ܠܐܟܐ ܗܘܐ ܫܪܒܐ ܣܪܝܬܐ ܝܠܗ، ܟܠ ܡܬܘ̈ܬܐ ܕܝܢ ܬܦܩ ܠܗܘܢ، ܐܝܬܠܗܘܢ ܦܝܫܐ ܓܘ ܡܬܘ̈ܬܐ ܐܘܦ ܚܕ، ܐܝܬ ܚܕ ܩܘܪܒܐ ܕ100 ܒܬ̈ܐ ܓܘ 300، ܐܢܝ ܦܝܫܐ ܝܢܐ. ܘܐܝܬܠܗܘܢ ܡܝܚܣܝܪ̈ܐ ܦܝܫܐ ܕܪܝܩܐ ܡܢ ܡܬܐ ܕܬܠ ܫܡܝܪܡ، ܘܡܢ ܡܬܐ ܕܬܠ ܓܙܝܪܐ، ܘܡܬܐ ܕܬܠ ܓܘܪܢ، ܘܚܕܟܡܐ ܡܢ ܬܠ ܗܪܡܙ. ܡܢ ܬܠ ܫܡܝܪܡ ܐܝܬܠܢ 54 ܒܬ̈ܐ، 54 ܒܬ̈ܐ ܡܢ ܬܠ ܫܡܝܪܡ، ܐܝܬܠܢ 34 ܡܢ ܬܠ ܓܙܝܪܐ، ܘܐܝܬܠܢ 21 ܡܢ ܬܠ ܓܘܪܢ، 21 ܦܪܨܘܦܐ، ܘܐܝܬ ܗܘܐ ܠܢ ܚܕ 14 ܡܢ ܬܠ ܗܪܡܙ. ܐܕܝܐ ܫܡܥ ܠܢ إنه ܠܓܘܪ̈ܢܐ ܗܘܠܗ ܫܒܝܩܝ، ܐܢ ܐܝ ܣܗܡܐ ܙܘܕܐ ܡܢܝܗܝ ܐܢܫ̈ܐ ܓܘܪ̈ܐ ܝܢܐ ܘܒܟܬܬ̈ܐ ܘܝܠ̈ܐ ܙܥܘܪ̈ܐ، ܐܡܝܪܗ ܗܘܢܐ ܪܦܝܗܝ، ܒܣ ܗܠ ܐܕܝܐ ܠܐ ܝܘܚ ܚܙܝܐ ܐܘܦ ܚܕ ܡܢܝܗܝ، ܘܠܐ ܡܛܝܐ. ܐܚܢܢ ܝܘܚ ܓܘ ܥܘܡܪܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܓܘ ܚܣܟܐ، ܘܗܠ ܐܕܝܐ ܠܐ ܝܠܗ ܡܛܝܐ ܐܘܦ ܚܕ. ܐܕܝܘܡ ܡܛܝ ܗܘܐ ܠܗ ܬܠ ܣܟܪܐ ܘܬܠ ܦܠ ܐܝܬܠܝܢܝ. ܐܢܝ ܐܢܫ̈ܐ ܐܚܪ̈ܝܐ ܕܝܗܘܐ ܦܝܫܐ ܬܡܐ ܠܐܘܪܚܐ ܕܒܝܩܬܐ ܝܗܘܐ، ܠܐ ܡܨܝ ܠܗܘܢ ܡܛܝ ܠܗܘܢ. ܦܝܫ ܦܠܫܐ ܗܘܠܗ ܠܓܒܐ ܕܐܓܝܕܫ ܘܬܠ ܫܡܝܪܡ ܡܢ وحدات الحماية الكردية وحرس الخابور ܘܣܘܬܘܪܘ. ܐܝܬܠܢ ܗܕܝܐ، ܐܝܬܠܢ ܚܕ ܣܗܕܐ ܡܝܠܕ ܣܡܝ ܒܙ، ܦܝܫܠܗ ܩܛܝܠܐ ܓܘ ܡܕܝܢܬܐ، ܓܘ ܡܬܐ ܕܬܠ ܒܙ. ܗܘܠܗ ܐܕܝܐ ܩܡ ܛܡܪܚ ܠܗ ܘܐܬܐ ܠܢ، ܘܫܡܥ ܠܢ ܐܝܬ ܠܢ ܬܠܬܐ ܣܗܕ̈ܐ ܐܚܪ̈ܢܐ ܡܢ ܣܘܬܘܪܘ، ܐܘܦ ܐܢܝ ܣܗܕ ܠܗ ܓܘ ܬܠ ܬܡܪ. ܘܐܗܘܠ ܕܝܢ ܐܝܐ ܐܚܪܝܬܐ ܗܕܟܐ ܝܠܗ. ܐܕܡܘܢ، ܐܕܝܐ ܦܠܫܐ ܕܐܟܝ ܕܝܘܢ ܫܡܝܥܐ ܗܘܠܗ ܟܠܝܐ ܒܣ ܓܘ ܬܠ ܬܡܪ ܘܡܐܟ ܕܐܡܪܘܟ ܘܬܠ ܗܘܪܡܙ. ܐܢ ܕܘܟܢ̈ܐ ܐܚܪ̈ܢܐ ܠܝܬ ܫܘ ܦܠܫܐ، ܝܥܢܝ ܚܝܠܘ̈ܬܐ ܕܩܘܪܕܝܐ، ܫܘܠܛܢܘܬܐ، ܕܚܘܟܡܐ، ܠܐ ܝܢܐ ܡܩܪܒܘܢܐ، ܠܐ ܝܢܐ ܥܒܕܐ ܫܘ ܡܢܕܝ، ܠܐ؟ والله ܐܕܝܐ ܕܘܟܢ̈ܐ ܐܚܪ̈ܢܐ ܠܝܬ ܠܗ. ܒܣ ܐܚ ܒܫܡܥܐ ܐܕܝܐ ܐܝܬ ܩܠ طيارة ܒܫܡܥܐ. ܗܘܢܐ ܒܫܡܥܐ ܩܠ طيران. ܐܝܢܐ ܡܘܕܝ ܝܠܗ ܒܪܝܐ، ܡܢ ܡܪܢ ܓܘ ܚܣܟܐ ܝܢܐ، ܡܘܕܝ ܝܠܗ ܒܪܝܐ ܒܐܝܐ ܥܕܢܐ ܠܐ ܝܕܥܢ ܝܥܢܝ. ܒܣ ܡܢܝܢܐ ܕܩܛܝܠ̈ܐ، ܐܢܐ ܐܝܬܠܝ ܡܢܝܢܐ ܒܘܫ ܙܘܕܐ، ܐܝܬ ܐܢܫ̈ܐ ܐܚܪ̈ܢܐ ܩܛܝܠ̈ܐ ܫܡܝܥܐ ܝܘܚ، ܝܥܢܝ ܡܛܝܐ ܝܠܗ ܡܢܝܢܐ ܕܝܢܐ ܩܛܝܠ̈ܐ مؤكدين ܚܕ ܐܫܬܐ ܒܫܡܢ̈ܐ. ܐܚܢܢ ܒܫܡܥܐ ܝܘܚ ܐܝܬ ܐܢܫ̈ܐ ܩܛܝܠ̈ܐ، ܒܣ ܗܠ ܐܕܝܐ ܚܕ ܡܢܕܝ رسمي ܝܡܐ ܓܘ ܡܐ ܠܐ ܝܕܥܚ. ܐܢܝ ܕܝܢܐ ܒܟܬܒܐ ܓܘ Facebook، ܚܙܝܢܐ ܚܕܟܡܐ ܫܟܠ̈ܐ ܕܐܢܝ ܩܛܝܠ̈ܐ. ܐܝܬ ܗܘܐ ܡܢܝܗܝ ܬܪܝ ܓܘܢܩ̈ܐ ܡܢ ܕܐܢܝ ܬܠ ܗܘܪܡܙ ܐܡܝܪܗ ܐܢܝ ܝܘܚ ܒܝܕܥܝܐ. ܗܝܓܗ ܠܐ ܝܕܥܚ ܐܢܝ ܠܝܬ ܠܢ ܦܓܪܐ ܕܝܗ، ܠܐ ܝܘܚ ܫܩܝܠܐ. ܘܠܐ ܝܠܗ ܡܛܝܐ ܐܠܢ ܚܕ ܡܢܕܝ رسمي ܒܕ ܕܐܘܐ ܡܢܕܝ. ܐܕܝܐ ܐܝܬ ܫܩܠܐ ܘܝܗܒܐ، ܐܝܬ ܓܘ ܬܠ ܬܡܪ ܟܣ ܐܢܝ ܕحرس الخابور. ܐܝܬ ܙܘܕܐ ܡܢ 25 ܩܛܝܠ̈ܐ ܕداعش ܬܡܢ، ܕܝܢܐ ܓܪܝܫܝܗܝ ܘܡܬܝܗܝ ܟܣܠܝܗܝ. ܩܘܡܐ ܐܝܬ ܫܩܠܬܐ ܘܝܗܒܬܐ، ܩܘܡܐ إنه ܩܕ ܝܗܒܝ ܠܗ، ܬܘܕܝ تبادل، ܝܥܢܝ ܝܗܒܝ ܠܗ جثث ܕداعش ܘܚܙܚ ܐܢ ܐܝܬ ܐܢܫ̈ܐ ܩܛܝܠ̈ܐ، ܐܝܬ ܐܢܫ̈ܐ ܕܝܢ، ܕܝܗܒܝ ܠܗ جثث ܕܝܗ. ܐܚܢܢ ܗܠ ܐܕܝܐ ܠܐ ܝܘܚ ܥܒܕܐ إعلان ܫܘ ܡܢܕܝ، ܐܘ ܠܐ ܝܘܚ ܒܫܡܥܐ ܐܘܦ ܚܕ ܠܐ ܝܠܗ ܥܒܕܐ إعلان إنه ܡܢܝ ܟܡܐ ܝܢܐ ܩܛܝܠ̈ܐ بالضبط. ܐܝܐ ܟܠܗ ܗܡܙܡܬܐ ܝܠܗ. ܗܘ ܚܕ ܐܡܪܐ ܐܢܝ ܟܠܗ ܚܫܒܢ ܝܢܐ ܐܕܝܐ مفقودين، ܗܠ ܕܗܘܐ ܚܕ ܡܢܕܝ مثبت. ܩܕ ܠܐ ܗܘܐ ܫܩܠܬܐ ܘܝܗܒܬܐ، ܪܒܐ ܐܢܫ̈ܐ ܚܕܟܡܐ ܒܟܬܒܐ ܝܢܐ ܠFacebook، ܡܫܟܠ ܡܠܘܢ. ܒܣ ܐܚܢܢ ܝܕܥܚ ܠܐ ܗܘܐ ܚܕ ܡܢܕܝ ܫܪܝܪܐ، ܠܐ ܝܘܚ ܒܐܡܪܐ ܗܝܟ ܡܢܕܝ. ܣܢܝܩܘܝܬ̈ܐ ܕܝܘܟܘܢ ܐܕܝܐ ܕܐܟܝ ܝܬܘܢ ܡܓܘܓܐ ܐܢ ܐܗܘܠܬܐ ܕܐܢ ܓܠܘܝܐ ܕܝܠܗ ܟܣܠܘܟܘܢ؟ والله ܐܕܝܐ بالنسبة ܐܢܝ ܓܠܘܝܐ، ܐܢܝ نازحين، ܐܘܚܐ ܓܘ ܥܕܬܐ ܘܗܘܢ ܒܐܬܝܐ ܗܝܪܬܐ ܡܢ ܪܒܐ ܡܢ ܕܐܢܝ منظمات إنسانية، UN، ܐܢܝ الأمم المتحدة، مفوضية اللاجئين، ܡܢ منظمات إنسانية ܕܝܢܐ ܠܐܟܐ ܟܠܗ ܗܘܢ، ܗܝ ܒܣܝܡܐ ܪܒܐ ܗܘܢ ܡܫܕܘܪܐ ܗܝܪܝܬܐ ܡܐܟ ܕܝܢܐ ܡܨܝܐ ܩܐ ܕܐܢܝ ܐܢܫ̈ܐ ܕܝܢ. ܘܐܘܚ ܡܦܠܘܝܐ ܐܝܬ ܠܒܬ̈ܐ، ܪܒܐ ܒܬ̈ܐ، ܐܢܫ̈ܐ ܟܠܗ ܡܬܝܚܐ ܓܘ ܒܬ̈ܐ، ܐܝܬ ܗܘܐ ܠܢ ܒܬ̈ܐ ܣܦܝܩܐ، ܘܐܢܫ̈ܐ ܕܡܕܝܢܬܐ ܡܢ ܟܠܗ ܛܝܦܐ ܐܬܝܐ ܝܢܐ ܠܐܟܐ، ܟܠܗ ܡܩܪܘܒܐ ܝܢܐ ܚܠܡܬ ܕܝܗܝ، ܐܡܪܐ ܝܢܐ ܡܘܕܝ ܒܥܝܬܘܢ، ܡܘܕܝ ܠܐ ܒܥܝܬܘܢ، ܐܚܢܢ ܟܠܢ ܗܙܪ ܝܘܚ. ܒܬ̈ܐ ܦܬܝܚܐ ܝܢܐ ܩܐܠܘܟܘܢ، ܡܫܕܘܪܐ ܝܢܐ ܡܐܟܘܠܬܐ، ܡܫܕܘܪܐ ܝܢܐ ܗܝܪܬܐ ܡܢ ܟܠܗ ܓܒܢ̈ܐ، ܝܥܢܝ ܡܢ ܡܫܝܚܝ̈ܐ ܘܡܢ ܥܪܒܝ̈ܐ ܘܡܢ ܩܘܪܕܝ̈ܐ، ܟܠܗ ܒܐܬܝܐ ܝܢܐ، ܝܘܡܐܝܬ ܒܐܬܝܐ ܝܢܐ ܐܢܫ̈ܐ، ܐܡܪܐ ܐܝܬܠܢ ܒܝܬܐ، ܐܘܐ ܒܥܝܐ ܐܝܬܠܘܟܘܢ ܐܢܫ̈ܐ، ܡܨܝܬܘܢ ܓܘ ܕܐܘܐ ܒܝܬܐ. ܘܫܟܝܪܐ ܐܠܗܐ ܕܝܢ ܐܢܫ̈ܐ ܕܝܢ، ܣܗܡܐ ܙܘܕܐ ܟܠܗ ܓܘ ܒܬ̈ܐ ܝܢܐ، ܠܝܬܠܢ ܐܘܦ ܚܕ ܦܝܫܐ ܠܐ ܓܘ ܥܘܡܪܐ ܘܠܐ ܕܘܟܢ̈ܐ ܐܚܪ̈ܢܐ. ܟܡܐ ܡܢܝܢܐ ܕܐܢ ܓܠܘܝܐ ܕܝܢܐ ܡܛܝܐ ܠܟܣܠܘܟܘܢ؟ ܒܠܐ، ܝܥܢܝ، ܬܡܐ ܐܕܝܐ ܐܕܝܘܡ ܐܬܐ ܠܗ ܡܢ ܬܠ ܣܟܪܐ ܘܬܠ ܦܠ، ܡܐܟ ܕܐܡܪܝ ܐܢܝ، ܬܡܐ ܠܐܘܪܚܐ ܕܒܝܩܬܐ ܝܗܘܐ. ܝܥܢܝ ܬܡܐ ܡܛܝܐ ܝܠܗ ܗܠ 700 ܟܠܦܬܐ. ܐܢܝ ܠܣܟܐ ܒܣ. ܐܝܬ ܚܕܟܡܐ، ܐܢܝ ܕܝܢܐ، ܗܐ، ܐܝܬ ܡܢܝܗܝ ܙܝܠܐ ܚܕܟܡܐ ܠܩܡܫܠܝ، ܝܕܥܚ ܗܘܐ ܬܡܠ ܐܝܬ ܗܘܐ ܚܕ 150 ܟܠܦܬܐ. ܐܕܝܘܡ ܡܢܕܪܫ ܙܝܠܐ ܝܢܐ ܚܕܟܡܐ، ܘܬܡܠ ܒܐܙܠܐ ܗܘܐ ܠܐ ܝܕܥܚ نهائي، عدد نهائي ܟܡܐ ܝܠܗ ܡܢܝܢܐ ܐܚܪܝܐ ܓܘ ܩܡܫܠܝ. ܘܐܟܐ، ܝܥܢܝ، ܐܦ ܐܟܐ ܐܕܝܘܡ ܐܬܐ ܠܗ، ܠܐ ܝܕܥܚ ܟܡܐ ܐܕܝܘܡ ܐܬܐ ܠܗ. ܗܘܠܗ ܡܢܝܢܐ ܦܝܫ ܗܘܠܗ ܒܙܝܕܐ. ܐܡܝܪܗ، ܘܡܢܝܢܐ ܕܡܓܠܘܝܐ ܡܛܝ ܒܡܕܝܢܬܐ ܕܚܣܟܐ ܗܠ 700 ܐܝܩܪܝܘܬܐ، ܘܒܡܕܝܢܬܐ ܕܩܡܫܠܘ 150. ܟܠܗ ܦܠܝܓܐ ܥܠ ܒܘܬܐ ܘܠܐ ܦܐܫ ܢܘܫܗ ܒܥܝܬܗ. ܘܥܠ ܢܘܫܐ ܕܡܬܪܦܢ ܡܬܠ ܓܘܪܢ، ܐܡܝܪܗ ܕܗܢ ܣܬܢܐ ܫܡܝܥܝ، ܒܣ ܗܫ ܠܐ ܡܛܝ ܢܘܫܗ ܡܢܝܗܝ ܠܡܕܝܢܬܐ ܕܚܣܟܐ. ܘܐܡܝܪܗ ܣܬܢܐ ܕܡܢܝܢܐ ܕܐܝܩܪܘܬܗ ܕܟܬܒܢ ܒܬܠ ܫܡܝܪܡ، ܡܩܕܡ ܕܥܒܪܗ ܕܐܥܫ ܟܬܒܐ ܩܪܝܒܗ ܠ54 ܐܝܩܪܘܬܗ، ܘܬܠ ܓܙܝܪܐ 43. ܗܢܝ ܕܟܬܢܐ ܐܣܝܪ̈ܐ ܓܒ ܕܐܥܫ، ܘܠܐ ܦܐܫ ܐܣܘܪܐ ܥܡܝܗܝ. ܗܢܝ 620 ܢܦܫܘܬܐ ܕܬܠ ܓܘܪܢ ܕܐܡܝܪܠܢ ܥܠܝܗܝ، ܘܟܝܬܘ ܣܬܢܐ 12 ܢܦܫܘܬܗ ܒܬܠ ܗܘܪܡܙ ܠܝܬ ܐܣܘܪܐ ܥܡܝܗܝ ܒܚܕܘܢܩܐ. ܘܣܗܕ̈ܐ، ܗܢ ܕܡܐܟܕܐ ܝܢܐ ܡܢܝܗܝ ܐܪܒܥܐ ܝܢܐ ܒܣ: ܓܘܠܝܢ ܐܘܣܐ، ܘܓܘܙܦ ܥܦܐ، ܘܡܪܝܘܣ ܗܘܪܡܙ، ܘܡܝܠܕ ܣܡܝ ܕܡܠܘܐ ܐܕܝܘܡ ܒܡܕܝܢܬܐ ܕܚܣܟܐ.